ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ຈະເລີນສຸກຈະເລີນພອນ ຍາດຕິທຳເບິດສູ່ຜູ້ສູ່ຄົນ. ຕອນນີ້ກະເວລາປະມານ 8 ໂມງປາຍແດ່ຈັກໜ່ອຍເນາະ, ຍັງພໍມີເວລາເລັກນ້ອຍມາຮ່ວມສົນທະນາປາໄສທຳມະຕາມສົມຄວນ. ທ່ານໃດທີ່ເຂົ້າມາແລ້ວກະຊ່ອຍຄອມເມັນມາບອກນຳວ່າ ຟັງຢູ່ໃສ, ສັນຍານໃຊ້ໄດ້ບໍ່, ສຽງຊັດເຈນດີບໍ່, ມີຄຳຖາມອັນໃດກະຮ່ວມກັນສົນທະນາເຂົ້າມາເນາະ ແລະກະຢ່າລືມແຊໄປເປັນທຳມະທານນຳເດີ. ຈະເລີນພອນເດີ ຍາດຕິທຳທີ່ເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ. ຫວັງວ່າຈະໄດ້ຍິນກັນສູ່ຄົນເນາະ. ຈະເລີນພອນ ພຸດທະສອນ ພາລານິກາຍ ສາທຸເດີ. ແມ່ອອກຕ້ອຍ ສຸທຳມາ ຍາດຕິທຳທ່າແຂກ ອະນຸໂມທະນາບຸນນຳ. ເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳເນາະ. ພິກຸນ ສີດົງຢາງ ກາບສາທຸ ສາທຸເຈົ້າຂ້າ. ຈະເລີນພອນ ສາທຸດ້ວຍເຊັ່ນກັນ. ໜ້າຈະໄດ້ຍິນກັນຢູ່ທຸກທີ່ທຸກບ່ອນເນາະ. ມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາ. ລໍຖ້າເວລາໜ້ອຍໜຶ່ງ ຈັ່ງຄ່ອຍຮ່ວມກັນສົນທະນາ ຖ້າຍາດຕິທຳເຂົ້າມາເພີ່ມກ່ອນເນາະ. ສຸດທິດາ ກາບນະມັດສະການພະອາຈານ ຈະເລີນພອນ ສາທຸ. ແອັບເປິ້ນ ບຸນວິໄສ ນ້ອມກາບນະມັດສະການພະອາຈານ ສາທຸ ສາທຸເດີ. ອະນຸສິດ PVL ຈະເລີນພອນ ອະນຸໂມທະນາບຸນນຳ. ນາງນະຈະ ອຸດອນທານີ ນ້ອມກາບນະມັດສະການພະອາຈານເຈົ້າຂ້າ ຈະເລີນພອນ ສາທຸ. ຕັດເນເນ ສາທຸ ນ້ອມກາບນະມັດສະການພະອາຈານ ແລະ ຂໍອະນຸໂມທະນາບຸນນຳພະອາຈານ ຈະເລີນພອນ ສາທຸ. ເອງ ອ່ານວ່າໃດນີ້ນະ? ເອງເຈີວະ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນເດີ. ສາຍນ້ຳວິລຸນ ກາບນະມັດສະການພະອາຈານແຊມ ສາທຸ ສາທຸຂ້າ ຈະເລີນພອນ. ແມ່ນ້ຳຝົນ ຄຳວິໄລ ນ້ອມກາບນະມັດສະການພະອາຈານ ຟັງຢູ່ຫຼັກ 20 ພາບ ແລະ ສຽງຊັດເຈນດີ ສາທຸ ສາທຸ. ຂໍໃຫ້ມີຄວາມສຸກກັນເດີ. ແບບໄຫນທີ່ເທີຮັກ ນ້ອມກາບນະມັດສະການພະອາຈານ ສຽງຊັດເຈນຂ້ານ້ອຍ ສາທຸ ສາທຸ. ພຸດທະພັດທິກາ ກາບນະມັດສະການພະອາຈານ ຈະເລີນພອນເດີ. ນ້ຳທິບ ນາງຄຳເມືອງ ພົມມະວົງ ສາທຸ. ເພັດສະໄໝ ດາດາວົງ ນ້ອມກາບນະມັດສະການພະອາຈານ ສາທຸຂ້ານ້ອຍ ຂໍອະນຸໂມທະນາບຸນ ສາທຸເດີ. ຈອນ ຈັນທາ ຈະເລີນພອນ. ກະເລີ່ມຕົ້ນຄຳຖາມແລກເລີຍກໍແລ້ວກັນເນາະ. ຄຳຖາມເພິ່ນຖາມມາວ່າ ພະອາຈານ ຂ້ານ້ອຍບວດໃຫ້ພໍ່ທີ່ຕາຍໂຫງຕອນຂ້ານ້ອຍ 2 ປີ. ຂ້ານ້ອຍບວດ 1 ພັນສາ ພໍ່ຂ້ານ້ອຍເກີດເປັນມະນຸດບໍ່? ເພິ່ນບອກວ່າພໍ່ເພິ່ນຕາຍໂຫງຕອນເພິ່ນອາຍຸ 2 ປີ. ຕອນນີ້ເພິ່ນມາບວດໃຫ້ພໍ່ເພິ່ນ 1 ພັນສາ ຖາມວ່າພໍ່ເພິ່ນຈະເກີດເປັນມະນຸດໄດ້ບໍ່ເນາະ? ກະຢ່າງທີ່ພວກເຮົາໄດ້ຟັງກັນແຕ່ລະມື້ທີ່ຜ່ານມານັ້ນແຫຼະ, ອາຈານຈະເວົ້າຕະຫຼອດວ່າ ພະພຸດທະເຈົ້າຕັດເລື່ອງຂອງກຳ, ຜົນຂອງກຳເນາະ. ພະອົງບອກວ່າ ຍະຖາກຳມັງ ຂະມິດສັນຕິ ປຸນຍະປາປະພະລູປະຄາ ນິລະຍັງປາປະກຳມັນຕາ ປຸນຍະກຳມາຈະສຸຄະຕິງ. ສັດທັງຫຼາຍຈະໄປຕາມກຳຂອງຕົນ, ເຂົ້າເຖິງຜົນຂອງບຸນ ແລະ ບາບທີ່ຕົນເອງໄດ້ເຮັດໄວ້. ຜູ້ມີກຳຊົ່ວຍ່ອມເຂົ້າເຖິງນະລົກ, ຜູ້ມີກຳດີຍ່ອມເຂົ້າເຖິງສຸຄະຕິໂລກສະຫວັນເນາະ. ສະນັ້ນ ການທີ່ບຸກຄົນໃດບຸກຄົນໜຶ່ງຈະເຂົ້າເຖິງສຸຄະຕິໂລກສະຫວັນໄດ້ນັ້ນ ບໍ່ໄດ້ຢູ່ທີ່ພວກເຮົາເຮັດ, ຕ້ອງຢູ່ທີ່ເຂົາເຮັດ. ເຂົາຕ້ອງເຮັດກຳດີກຳຊົ່ວນັ້ນເອງ ແລະ ກຳດີກຳຊົ່ວນັ້ນໄດ້ໂອກາດສົ່ງຜົນເອງ ຈຶ່ງຈະເຂົ້າເຖິງສຸຄະຕິໂລກສະຫວັນ ຫຼື ເຂົ້າເຖິງອະບາຍ ທຸຄະຕິ ວິນິບາດໄດ້. ຖ້າຫາກວ່າຕອນເວລາໃກ້ຕາຍ, ຕອນທີ່ພໍ່ຂອງເຮົາກຳລັງຕາຍ, ໃຈເຂົາດີງາມຢູ່ແລ້ວ, ເຂົາກໍໄປສູ່ສຸຄະຕິຂອງເຂົາຢູ່ແລ້ວ. ຈະເປັນການຕາຍໂຫງ, ຈະເປັນການຕາຍເຖົ້າ, ຕາຍແກ່, ຕາຍເຈັບ, ຕາຍປ່ວຍກໍຕາມ, ຫາກໃຈດີຕອນໃກ້ຕາຍກໍໄປສູ່ສຸຄະຕິໂລກສະຫວັນ, ໄປເປັນມະນຸດຕັ້ງແຕ່ຕອນພຸ້ນແຫຼະເນາະ. ແຕ່ຖ້າຫາກໃຈບໍ່ດີກໍອາດຈະເຂົ້າເຖິງນະລົກແດ່, ກຳເນີດເດຍລະສານແດ່, ເປດວິໄສ, ອະສຸລະກາຍແດ່, ຕາມແຕ່ຜົນຂອງກຳນັ້ນ. ທີນີ້ຖ້າຫາກວ່າພໍ່ເຮົາຕາຍແລ້ວໄປເກີດເປັນເຜດນະ, ໂຊກບໍ່ດີໄປເກີດເປັນເຜດ, ເຜດນັ້ນກໍຕ້ອງລໍຖ້າບຸນກຸສົນຈາກຍາດພີ່ນ້ອງຜູ້ເປັນມະນຸດເຮັດແລ້ວອຸທິດໃຫ້, ໂດຍສະເພາະກຸສົນຂໍ້ທານເນາະ, ໄດ້ຖວາຍທານແລ້ວອຸທິດໃຫ້ກັບເຂົາ, ເຂົາຮັບຮູ້ແລ້ວໄດ້ອະນຸໂມທະນາ, ເຂົາກໍພົ້ນຈາກຄວາມເປັນເຜດໄດ້ ຫຼື ມີຂອງບໍລິໂພກເປັນຕົ້ນ. ສະນັ້ນ ມັນຢູ່ທີ່ວ່າເຂົາໄດ້ຮັບຮູ້ບໍ່ ບຸນທີ່ເຮົາເຮັດຫັ້ນນະ, ແລະ ເຂົາຮັບຮູ້ແລ້ວເຂົາອະນຸໂມທະນາສາທຸການນຳເຮົາບໍ່? ຫາກເຂົາຮັບຮູ້ແລ້ວອະນຸໂມທະນາສາທຸການນຳເຮົາ, ໂອກາດທີ່ຈະພົ້ນຈາກອະບາຍກະເປັນໄປໄດ້, ໂອກາດຈະພົ້ນຈາກເຜດນັ້ນກະເປັນໄປໄດ້. ແຕ່ຖ້າຫາກເຂົາຕາຍແລ້ວໄປເກີດເປັນສັດນະລົກ, ເຂົາບໍ່ສາມາດທີ່ຈະຮັບຮູ້ໄດ້, ບໍ່ສາມາດອະນຸໂມທະນາໄດ້, ເຂົາກໍບໍ່ສາມາດພົ້ນຈາກນະລົກໄດ້. ຫາກເຂົາໄປເກີດເປັນສັດເດຍລະສານ, ບໍ່ມີສາມັນສຳນຶກ, ບໍ່ໄດ້ຮູ້, ບໍ່ໄດ້ເຂົ້າໃຈອີ່ຫຍັງວ່າເຮົາເຮັດບຸນກຸສົນໃຫ້ຫຼືບໍ່, ເຂົາກໍບໍ່ສາມາດພົ້ນຈາກຄວາມເປັນສັດເດຍລະສານນັ້ນໄດ້ເນາະ, ກໍຍັງເປັນສັດເດຍລະສານຢູ່ນັ້ນແຫຼະ. ອັນນີ້ຕາມຫຼັກຄວາມເປັນຈິງເນາະ, ບໍ່ໄດ້ຢູ່ທີ່ພວກເຮົາບວດໃຫ້ຫຼືບໍ່ບວດໃຫ້ນະ. ແມ່ແຈນ ລາຊະສົມບັດ ຍາດຕິທຳທາງອາເມລິກາເນາະ. ນະມັດສະການພະອາຈານ, ສາທຸ ສາທຸ. ນ້ອຍ ເອັມ ນ້ອຍ ນ້ອມກາບພະອາຈານ, ສາທຸ ສາທຸ ຈະເລີນພອນ. ບຸນລອນ ສຸລັດ ນ້ອມກາບພະອາຈານ, ສາທຸ. ນ້ອຍ ວັນວິໄລ ນ້ອມກາບພະອາຈານ, ສຽງຊັດເຈນດີ, ຂ້ານ້ອຍຟັງຢູ່ທ່າແຂກ, ສາທຸເດີ, ອະນຸໂມທະນາບຸນນຳ. ກາບນະມັດສະການພະຄຸນເຈົ້າ ພະອາຈານເຈົ້າຂ້າ, ຈະເລີນພອນ, ສາທຸດ້ວຍ. ປານີ ທີດີ ສາທຸຂ້າ, ຈະເລີນພອນ. ຕຽງສະຫວັນ ຫຼືວ່າທ່ຽງສະຫວັນນີ້ ຕຽງສະຫວັນ ສຸລິວົງ ກາບນະມັດສະການ, ຂ້ານ້ອຍຂໍຖາມແດ່ ໄຫວ້ພະເຊົ້າແລງດີບໍ່? ດີຫຼາຍເນາະ, ໄຫວ້ພະເຊົ້າ ໄຫວ້ພະແລງດີ ດີໝົດແຫຼະ. ຂໍແຄ່ວ່າເຮົາເຮັດໃຈໃຫ້ສະຫງົບນະ, ຕັ້ງໃຈສັນລະເສີນຄຸນພະລັດຕະນະໄຕ, ເອີ້ນວ່າບຸນ, ເອີ້ນວ່າບຸນທັງໝົດເລີຍ. ແມ່ແກ້ວ ໂດຍ ກາບນະມັດສະການພະອາຈານ, ສາທຸ, ສຽງຊັດແຈ້ງດີ, ອະນຸໂມທະນາບຸນເດີແມ່ແກ້ວເດີ. ທອນເພຍ ສາຂາ ສາທຸ. ປູນາ ອ່ານວ່າຍັງໄງເນ່ຍ? ນ້ອມກາບສາທຸ ສາທຸຄ່ະ, ຈະເລີນພອນ. ແມ່ດຳ ມະນີຄຳ ນ້ອມກາບນະມັດສະການພະອາຈານ, ສຽງຊັດເຈນດີ, ຂ້ານ້ອຍຟັງຢູ່ບ້ານຫາດໃຫຍ່ ຂ້ານ້ອຍ. ໂອ້ ແມ່ດຳບ້ານຫາດໃຫຍ່ ຈະເລີນພອນ, ອະນຸໂມທະນາບຸນນຳເດີ. ຍາດຕິທຳບ້ານຫາດໝົດສູ່ຄູ່ສູ່ຄົນ ເມືອງຫີນບູນເນາະ. ມາເບິ່ງຄຳຖາມອີກຄຳຖາມໜຶ່ງ. ເພິ່ນຖາມວ່າ ອາຈານອະທິບາຍໃຫ້ຂ້ານ້ອຍຟັງແດ່. ພະນີ້ນະ ສັນເຂົ້າໄດ້ຮອດຈັກໂມງ? ຮອດ 11 ໂມງບໍ່ ຫຼືວ່າຮອດບ່າຍໂມງ? ເພາະໄດ້ຍິນຄູບາອາຈານບາງອົງບອກວ່າສັນໄດ້ຮອດບ່າຍໂມງ. ອັນນີ້ກະເຮົາຕ້ອງມາຈຳແນກກ່ອນວ່າເພິ່ນແບ່ງໃນການກັບວິການເປັນແນວໃດ. ໃນສະໄໝພຸດທະການບໍ່ມີໂມງຄືພວກເຮົາເນາະ, ບອກຕາມຕົງກ່ອນວ່າບໍ່ໄດ້ມີໂມງ, ກະອາໄສວັດເງົາແດດນະ, ອາໄສເງົາແດດເປັນເຄື່ອງວັດວ່າປະມານທ່ຽງວັນເນາະ. ຕັ້ງແຕ່ອະລຸນຂຶ້ນ ຟ້າສາງ ສຽງນົກຮ້ອງແລ້ວ ຈົນໄປຮອດ ທ່ຽງຕົງ ເອີ້ນວ່າເວລາໃນການ. ຫຼັງຈາກທ່ຽງຕົງໄປຈົນຮອດກ່ອນແຈ້ງຂອງມື້ອື່ນ ເອີ້ນວ່າເວລາວິການ. ພະຜູ້ມີພະພາກເຈົ້າອະນຸຍາດໃຫ້ພະພິກຂຸນີ້ນະ ສັນໄດ້ແຕ່ໃນເວລາອະລຸນຂຶ້ນຈົນຮອດທ່ຽງວັນ ເອີ້ນວ່າໃນການເນາະ. ເລີຍທ່ຽງວັນໄປແລ້ວ ບໍ່ສາມາດສັນໄດ້ ບໍ່ສາມາດສັນໄດ້. ໃນຄຳພີກັງຂາວິຕະລະນີ ເພິ່ນໄດ້ອະທິບາຍໄວ້ແບບນີ້ວ່າ ເວລາທ່ຽງຕົງ ສາມາດເພື່ອຈະດື່ມສິ່ງທີ່ເປັນນ້ຳ ມີນົມສົດເປັນຕົ້ນເຂົ້າໄປໄດ້ ແລ້ວກືນເລີຍ ຍັງໄດ້ຢູ່. ແຕ່ຫາກວ່າເວລາທ່ຽງຕົງນັ້ນ ບຸກຄົນບໍ່ໄດ້ເພື່ອທີ່ຈະຄ້ຽວສິ່ງທີ່ຄວນຄ້ຽວ. ຍ້ອນຫຍັງລະ? ເພາະເວລາຄ້ຽວໄປຫຍ້ຳໄປ ມັນຈະເລີຍເວລາທ່ຽງຕົງ. ຫາກເຮົາອາໄສບົດອະທິບາຍຄວາມໝາຍຂອງຄຳວ່າທ່ຽງຕົງທີ່ເພິ່ນອະທິບາຍໄວ້ໃນຄຳພີພະວິໄນນີ້ ກະເປັນເຄື່ອງສື່ໃຫ້ເຮົາຮູ້ວ່າ ຕັ້ງແຕ່ອະລຸນຂຶ້ນຈົນຮອດເວລາທ່ຽງຕົງພໍດີ ເອີ້ນວ່າໃນການສັນໄດ້. ເລີຍທ່ຽງແມ້ແຕ່ເລັກນ້ອຍ ແມ້ແຕ່ນາທີ 2 ນາທີ ກະບໍ່ສາມາດບໍລິໂພກ ບໍ່ສາມາດຄົບສັນຫຍັງໄດ້ສຳລັບພະພິກຂຸ. ພະພິກຂຸສັນໃດ ໂຍມຜູ້ຮັກສາສິນອຸໂບສົດກະສັນນັ້ນຄືກັນເນາະ ກະສັນນັ້ນຄືກັນນະ ຈຶ່ງບໍ່ສາມາດສັນເລີຍທ່ຽງໄປໄດ້. ແຕ່ປັດຈຸບັນນີ້ມັນມີໂມງທີ່ຊາວໂລກຮັບຮູ້ກັນ ຊາວໂລກຮັບຮູ້ກັນວ່າເວລາທີ່ 12 ໂມງຕົງເອີ້ນວ່າທ່ຽງນະ. ສະນັ້ນ ຕັ້ງແຕ່ອະລຸນຂຶ້ນຈົນຮອດ 12 ໂມງຕົງນັ້ນແຫຼະ ເອີ້ນວ່າເວລາໃນການ. ເລີຍ 12 ໂມງຕົງໄປແມ້ເລັກນ້ອຍກໍເອີ້ນວ່າເວລາວິການນະ ຖ້າຫາກເອົາຕາມຄຳອະທິບາຍທີ່ເພິ່ນສະແດງໄວ້ໃນຄຳພີອະທິບາຍພະວິໄນນັ້ນເນາະ. ອັນນີ້ຕອບໃຫ້ແບບນີ້ເດີ. ລັນດອນ ນ້ອມນະມັດສະການພະອາຈານ ສາທຸ. ໂຕພອດ ໄຊຍະເພັດ ນ້ອມກາບນະມັດສະການພະອາຈານ ສາທຸເດີ ຍາຕິທຳທາງສະຫວັນນະເຂດ. ປຸຍ ປຸຍ ຫຼື ປຸ້ຍບຸນີ້ເນາະ ນ້ອມກາບນະມັດສະການ ສາທຸພະອາຈານ ສາທຸເດີ. ບົວທອງ ສຸວັນນະກຸມມານ ສາທຸ. ເສີມ ແມ່ອອກເສີມ ສະເລີນໂພ ວ່າ ອາດຕະມາລືມຕະຫຼອດເລີຍນີ້ ນາມສະກຸນເພິ່ນ. ນ້ອມນະມັດສະການພະອາຈານ ສາທຸ ຈະເລີນພອນ ອະນຸໂມທະນາບຸນເຊັ່ນກັນ. ອັນນາ ບ້ານຄິ້ວສະຫຼວຍ ນະມັດສະການພະອາຈານ ສາທຸ. ແມ່ຢູວິ ໄທຍະມາ ກາບນະມັດສະການພະອາຈານ ຟັງຢູ່ເມືອງນາກາຍ ສຽງຊັດເຈນດີຂ້ານ້ອຍ. ໂອ້ ຍາຕິທຳເມືອງນາກາຍ ອະນຸໂມທະນາບຸນເດີ. ດານີນຸດ ແມ່ອອກນຸດ ນ້ອມກາບນະມັດສະການພະອາຈານ ຂ້ານ້ອຍຂໍຍໍມືອະນຸໂມທະນາສາທຸນຳພະອາຈານ ສາທຸ ສາທຸ. ວຽງໄຊ ສາທຸ ສາທຸ ຈະເລີນພອນ. ນິດສອນ ນ້ອມນະມັດສະການພະອາຈານ ສາທຸເດີ. ສອງ ຄຳພາ ປັດຖະມາ ໂຍມນາໃຊ່ໄໝເນີ້ຍ? ຈະເລີນພອນໂຍມນານະ ອະນຸໂມທະນາບຸນດ້ວຍເດີ. ວີລະເພັນ ພຸດທາ ກາບນະມັດສະການພະອາຈານແຊມ ຟັງຈາກສະກົນນະຄອນ ຂໍອະໄພ ຟັງຈາກນະຄອນພະນົມ ຊັດເຈນດີເຈົ້າຂ້າ ສາທຸ ອະນຸໂມທະນາບຸນດ້ວຍ. ເຊີດໄຊ ສີຄຳນວນ ສາທຸ. ໄຊຍະສິດ ມາເບິ່ງຄຳຖາມໃໝ່ເນາະ. ຈັນສະໝອນ ແມ່ໝອນ ນ້ອມກາບນະມັດສະການພະອາຈານ ຂ້ານ້ອຍຂໍໂອກາດຖາມ ຄົນເຮົາຍາມບໍ່ມີບັນຫາ ບໍ່ມັກເຂົ້າຫາວັດ ບາດຕອນມີບັນຫາ ພັດຢາກເຂົ້າຫາວັດເປັນທີ່ເພິ່ງ ຍ້ອນສາເຫດຫຍັງອາຈານ ຊ່ວຍອະທິບາຍໃຫ້ແດ່ຂ້ານ້ອຍ. ຕ້ອງໄປຖາມໂຕບຸກຄົນຜູ້ເປັນແບບນັ້ນຕິເນາະ. ຍາມບໍ່ມີບັນຫາຊີວິດ ຍາມບໍ່ທຸກ ຍາມບໍ່ທຸກກໍບໍ່ຄິດຮອດວັດ ເພິ່ນວ່າ. ບາດຍາມທຸກຂຶ້ນມາຄິດຮອດວັດ ເປັນຫຍັງຄືເປັນແນວນັ້ນ? ອາດຕະມາກໍເຄີຍຄິດແບບນັ້ນຄືກັນເດ້ ຕອນສະໄໝເປັນໄວລຸ້ນ. ຍາມມີທຸກມາລະຖືຂັນໝາກເບັງ ຖືຕົ້ນເງິນໄປບະຢູ່ວັດ ຢາກໃຫ້ຕົວເອງພົ້ນຈາກທຸກ. ບາງເທື່ອກໍຖືຂັນນ້ຳມົນໄປຂໍໃຫ້ຄູບາອາຈານເພິ່ນສູດນ້ຳມົນໃຫ້ ຄືຊິດີຂຶ້ນ. ແມ້ແຕ່ຕອນກ່ອນຊິບວດນີ້ຄືກັນ ຢາກເປັນຄົນດີເດ້ ເຮັດຈັ່ງໃດຊິເປັນຄົນດີ? ກໍນຶກເຖິງວັດອີກແຫຼະ. ຄູບາອາຈານເພິ່ນຄືຊິເປັນຄົນດີ ບໍ່ເປັນຂີ້ຈັກນັກເລງ ບໍ່ເປັນ ຂີ້ເຫຼົ້າເມົາສຸລາອີ່ຫຍັງ ກໍໄປ ກໍຢາກຈະບວດ ຢາກຈະເຂົ້າວັດ. ທຸກຄົນກໍມີລັກສະນະຄ້າຍໆກັນແບບນີ້ແຫຼະ ຍາດໂຍມ. ຕອນໃດທີ່ຍັງສຸກຢູ່ ມັນກໍຫຼົງກັບສຸກເດ້. ຄວາມສຸກມັນກໍດຶງເຮົາໄປ. ກິເລດເຮົາກໍອາໄສຄວາມສຸກນັ້ນແຫຼະ ເກີດຂຶ້ນເປັນໄປ, ອາໄສກາມະຄຸນເກີດຂຶ້ນເປັນໄປຢູ່. ກໍບໍ່ໄດ້ນຶກເຖິງວັດດອກຕອນນັ້ນເນາະ. ບາດທຸກຂຶ້ນມາຈຶ່ງຄ່ອຍນຶກເຖິງວັດ. ແຕ່ຫຼາຍໆຄົນບໍ່ແມ່ນເດ້. ຫຼາຍໆຄົນນີ້ນະ ໄດ້ດີມີສຸກລະນຶກເຖິງວັດ ວ່າຫຼາຍໆຄົນອັນນີ້ເນາະ. ກະບໍ່ແມ່ນທຸກຄົນວ່າທຸກຈັ່ງນຶກເຖິງວັດ. ຜູ້ລາງຄົນກະມີຄວາມສຸກແລ້ວຈັ່ງຄ່ອຍນຶກເຖິງວັດກະມີ. ເຄີຍມີເລື່ອງລາວເກີດຂຶ້ນໃນສະໄໝພຸດທະການເນາະ. ມີເທວະດາຕົນໜຶ່ງຊື່ວ່າສຸພົມເທບພະບຸດ. ສຸພົມເທບພະບຸດນີ້ເພິ່ນມີບໍລິວານຢູ່ 1000 ນາງ. ເທບທິດາທີ່ເປັນບໍລິວານເພິ່ນ 1000 ນາງ, ເພິ່ນກໍພາບໍລິວານເພິ່ນໄປທ່ຽວສວນນັນທະວັນ. ເທວະດາບາງພວກກະປີນຕົ້ນໄມ້, ເທວະດາບາງພວກກະເຫາະຂຶ້ນໄປ, ເທວະດາບາງພວກກະສອຍດອກໄມ້, ເທວະດາບາງພວກກະເກັບດອກໄມ້ມາຫ້ອຍເປັນພວງມາໄລ ມາບຳລຸງບຳເລີສຸພົມເທບພະບຸດຢູ່. ກຳລັງມ່ວນ ກຳລັງເພີດເພີນຢູ່. ຕາຍພ້ອມກັນເລີຍ, ຈຸຕິພ້ອມກັນເລີຍ 500 ນາງ. ເທວະດາ 1000 ຕາຍໄປພ້ອມກັນ 500 ນາງ. ສຸພົມເທບພະບຸດເບິ່ງ ສັງເກດເບິ່ງ ເອ ເທວະດາກຸ່ມໜຶ່ງໄປໃສ ຄືວ່າໜ້ອຍແທ້ ບໍລິວານເຮົານີ້ນະ, ຈາກພັນເຫຼືອປະມານ 500 ຄືວ່າໜ້ອຍລົງເລີຍແມ່ນບໍ່? ກໍເລີຍພິຈາລະນາເບິ່ງ ພິຈາລະນາເບິ່ງ ໄປໃສໝົດເນາະບໍລິວານເຮົາ? ໂອ້ຍ ເຫັນຕົກນະລົກລຽບຮ້ອຍແລ້ວ. 500 ນາງຈຸຕິຈາກສະຫວັນຕົກນະລົກທັນທີເລີຍ. ບຸນມັນເບິດຄືກັນ ໄປເກີດຢູ່ສະຫວັນກໍໄດ້. ບຸນເບິດແລ້ວບໍ່ພາກັນເຮັດບຸນໃໝ່ ມ່ວນເພີດເພີນຢູ່ ຕາຍແລ້ວຕົກນະລົກທັນທີ. ສຸພົມເທບພະບຸດເຫັນເທວະດາທີ່ເປັນບໍລິວານຕົກນະລົກຢູ່ ເກີດຄວາມຫວາດສະດຸ້ງຂຶ້ນມາ. ພິຈາລະນາມາຫາຕົວເອງບາດນີ້ ຂ້ອຍກະຊິຕາຍແລ້ວບໍ ຫຼືຈັ່ງໃດນີ້ນະ? ພິຈາລະນາເບິ່ງອາຍຸສັງຂານຂອງຕົວເອງ ໂອ້ຍ ຍັງອີກ 7 ມື້. ຕົນເອງພ້ອມກັບບໍລິວານອີກ 500 ຍັງມີອາຍຸອີກ 7 ມື້. ອາຍຸຍັງເຫຼືອອີກ 7 ມື້ຈະຕາຍ. ໂສກເສົ້າເສຍໃຈແລ້ວບາດນີ້. ໂສກເສົ້າເສຍໃຈແລ້ວ. ຜູ້ໃດເດຊິບຳບັດຄວາມທຸກຂ້ອຍໄດ້? ຜູ້ໃດເດ ວ່າຊັ້ນ. ນຶກເຖິງພະສຳມາສຳພຸດທະເຈົ້າບາດນີ້. ເບິ່ງແມ້ ພະພຸດທະເຈົ້າອຸບັດຂຶ້ນໃນໂລກບັກຫຼາຍໆປີແລ້ວ ບໍ່ຄິດຮອດພະພຸດທະເຈົ້າເລີຍ. ແຕ່ມື້ທີ່ຕົວເອງເປັນທຸກນີ້ນະ ຄວາມຕາຍເຂົ້າມາຄອບງຳແລ້ວ ຈັ່ງຄ່ອຍຢາກໄປຫາພະພຸດທະເຈົ້າ ພ້ອມກັບດ້ວຍບໍລິວານ 500 ນາງ ລົງໄປຫາພະສຳມາສຳພຸດທະເຈົ້າ. ໄປຖວາຍບັງຄົມຮຽບຮ້ອຍ ກໍກ່າວຄາຖາຖາມພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ຈິດນີ້ຫວາດສະດຸ້ງຢູ່ເນືອງໆ, ທັງທີ່ມີເລື່ອງເກີດຂຶ້ນກໍຕາມ, ເລື່ອງຍັງບໍ່ເກີດຂຶ້ນກໍຕາມ, ມັນຫວາດສະດຸ້ງຢູ່ເນືອງໆ. ຖ້າຫາກວ່າຄວາມບໍ່ຫວາດສະດຸ້ງມີຢູ່, ຂໍພະຜູ້ມີພະພາກເຈົ້າຈົ່ງບອກຂ້ານ້ອຍແດ່, ວ່າຊັ້ນ. ຂ້ານ້ອຍຄືມາຫວາດສະດຸ້ງແທ້, ຄືຫວາດຫວັ່ນແທ້? ພະຜູ້ມີພະພາກເຈົ້າກໍຕອບວ່າ ນອກເສຍຈາກໂພດຊົງ, ນອກເສຍຈາກຕະບະ, ນອກເສຍຈາກການສຳລວມອິນຊີ, ນອກເສຍຈາກການສະຫຼະຖິ້ມເຊິ່ງທຸກສິ່ງທຸກຢ່າງ, ເຮົາຍັງເບິ່ງບໍ່ເຫັນຄວາມສະຫວັດດີຂອງສັດທັງຫຼາຍເລີຍ, ເພິ່ນວ່າ. ພະອົງບອກວ່າ ນອກຈາກທຳສີ່ຢ່າງນີ້ນະ, ບໍ່ມີແລ້ວຢ່າງອື່ນທີ່ຈະເຮັດຄວາມສະຫວັດດີໃຫ້ເກີດຂຶ້ນແກ່ໝູ່ສັດທັງຫຼາຍນີ້ນະ. ສີ່ຢ່າງຄືຫຍັງລະ? ໂພດຊົງ. ໂພດຊົງຄືອົງປະກອບຂອງການຕັດສະຮູ້, ມີທຳມະວິຈະຍະສຳໂພດຊົງເປັນປະທານ, ໝາຍເຖິງປັນຍາ. ນອກຈາກປັນຍາ. ຕະບະ, ຕະບະຕົວນີ້ໝາຍເຖິງຄວາມຝຶກຝົນຫຼໍ່ຫຼອມຕົນເອງນະ, ຄວາມອົດທົນອົດກັ້ນ, ຄວາມຝຶກຝົນຫຼໍ່ຫຼອມ, ຄວາມຂັດເກົາ, ເອີ້ນວ່າຕະບະ. ການສຳລວມອິນຊີ ຄືການສຳລວມຕາ, ຫູ, ດັງ, ລີ້ນ, ກາຍ, ໃຈ, ບໍ່ໃຫ້ເພີດເພີນຍິນດີໃນອາລົມທີ່ໜ້າຍິນດີ, ບໍ່ໃຫ້ລັງກຽດ, ບໍ່ໃຫ້ປະຕິຄະຕໍ່ອາລົມທີ່ບໍ່ໜ້າຍິນດີ. ນີ້ເອີ້ນວ່າການສຳລວມອິນຊີ ແລະ ການສະຫຼັດຖິ້ມເຊິ່ງທຸກສິ່ງທຸກຢ່າງ. ແມ່ນຫຍັງລະເປັນເຫດສະຫຼັດຖິ້ມທຸກສິ່ງທຸກຢ່າງ? ໝາຍເຖິງນິບພານ. ນິບພານນີ້ສະຫຼັດອອກຈາກທຸກຢ່າງເລີຍ. ກິເລດໄປເກາະໄປຕິດບໍ່ໄດ້ເນາະ. ເພິ່ນເລີຍບອກວ່າ ນອກຈາກປັນຍາ, ນອກຈາກຕະບະ, ນອກຈາກການສຳລວມອິນຊີ, ນອກຈາກນິບພານແລ້ວ, ຂ້ອຍບໍ່ເຫັນຄວາມສະຫວັດດີຂອງໝູ່ສັດ. ເວົ້າງ່າຍໆກໍຄື ນອກຈາກສີນ, ສະມາທິ, ປັນຍາ ອັນເປັນເຫດໃຫ້ບັນລຸນິບພານແລ້ວ, ຂ້ອຍຍັງເບິ່ງບໍ່ເຫັນຄວາມສະຫວັດດີຂອງສັດທັງຫຼາຍເລີຍ, ເພິ່ນວ່າ. ເພາະສີນເປັນປັດໄຈໃຫ້ເກີດສະມາທິ, ສະມາທິເປັນປັດໄຈໃຫ້ເກີດປັນຍາ, ປັນຍາເປັນປັດໄຈຮູ້ແຈ້ງເຊິ່ງພະນິບພານ. ພະພຸດທະເຈົ້າຕັດພຸດທະພົດຈົບລົງ, ສຸພົມເທບພະບຸດບັນລຸເປັນພະໂສດາບັນ. ສົດຊື່ນແຈ່ມໃສແລ້ວ, ບັດນີ້ບໍ່ໄປອະບາຍແລ້ວ, ຕາຍກໍບໍ່ໄປນະລົກອີກແລ້ວ. ນີ້ແມ່ອອກ, ບໍ່ແມ່ນແຕ່ພວກເຮົາໃດທີ່ມີຄວາມທຸກແລະເຂົ້າວັດ, ແມ້ແຕ່ເທວະດາກໍເຄີຍມີມາແລ້ວໃນສະໄໝພຸດທະການ. ເພາະສະນັ້ນ ຄົນເຮົານີ້ນະ ຮັກສຸກກຽດທຸກ, ຮັກສຸກກຽດທຸກ. ຕອນມີສຸກກະຮັກມັນ, ໝົກໝຸ້ນພົວພັນລຸ່ມຫຼົງຢູ່ກັບມັນ. ຕອນມີທຸກນີ້ກະຊັງມັນ, ຢາກຫາບ່ອນບຳບັດທຸກ. ຢາກຫາບ່ອນບຳບັດທຸກ. ບາງຄົນເຂົ້າວັດຖືກກະດີເດ້, ໄປເຂົ້າວັດບາງບ່ອນ ຄູບາອາຈານກະທຳນາຍທາຍທັກໃຫ້ເສຍເຄາະສະເດາະນາມໄປ, ໃຫ້ລຸ່ມຫຼົງງົມງາຍໄປ ກະເອົາຕື່ມອີກ, ອັນນັ້ນກະໄດ້. ໂງ່ເຂົາງົມງາຍໄປຕື່ມອີກ. ຄັນເຂົ້າຖືກວັດທີ່ເພິ່ນສອນສິນສອນທຳແດ່ ກະໄຄຂຶ້ນເນາະ, ໄດ້ເຂົ້າໃຈສັດຈະທຳຄວາມເປັນຈິງ. ເຖິງຍັງບໍ່ໄດ້ພົ້ນທຸກອີ່ຫຍັງດອກ, ກະຮູ້ວ່າອັນໃດຖືກ ອັນໃດຜິດ, ອັນໃດຄວນ ອັນໃດບໍ່ຄວນ. ກະດີເນາະ, ກະດີ. ຫຼາຍໆຄົນມາວັດປ່ານາຂາມນີ້ນະ ຖືກໝໍທ້ວງມາ, ໝໍດູເຂົາທ້ວງມາ ໃຫ້ໄປບວດຢູ່ວັດ 3 ມື້ 7 ມື້ 9 ມື້ບໍ. ບາງຄົນກໍມາ 3 ເດືອນ, ບາງຄົນກໍມາເປັນເດືອນ, ບາງຄົນກໍມາ 3 ມື້ 7 ມື້ກໍມີ. ມາໄດ້ຍິນໄດ້ຟັງທຳແລ້ວ ຈິດໃຈກະໂລ່ງຂຶ້ນແດ່. ບາງຄົນກໍເຂົ້າໃຈສິນເຂົ້າໃຈທຳ ກໍປ່ຽນພຶດຕິກຳແດ່, ປ່ຽນທິດຖິແດ່. ແຕ່ບາງຄົນກັບໄປກໍຍັງຄືເກົ່າ, ເພາະວ່າບໍ່ໄດ້ນ້ອມເອົາທຳມະເຂົ້າມາພິຈາລະນາກໍມີ. ສະນັ້ນເປັນປົກກະຕິຂອງຄົນຜູ້ຮັກສຸກກຽດທຸກເດີແມ່ໝອນເດີ. ກໍຄິດວ່າວັດນີ້ແຫຼະ, ຄິດວ່າຄູບາອາຈານນີ້ແຫຼະຊິບຳບັດທຸກໃຫ້ກັບຕົນໄດ້ເນາະ, ກໍເລີຍໄປວັດໄປວາໄປ. ອັນນີ້ກໍຕອບໃຫ້ໄປນີ້ເນາະ. ນາງອະນຸສັນຍາ ພູມີຈັນ ໂດຍນ້ອມກາບສາທຸ ຈະເລີນພອນ. ໝາຍແກ້ວມະນີ ສາທຸ. ທະວີວັນ ອະນຸໂມທະນາບຸນນຳພະອາຈານເດີ ສາທຸເດີ ອະນຸໂມທະນາບຸນນຳ. ວັນຫອມຈະເລີນ ສາທຸ. ຍາດຕິທຳທີ່ເຂົ້າມາແລ້ວກໍອະນຸໂມທະນາບຸນນຳໝົດສູ່ຄູ່ສູ່ຄົນ. ໝູນ້ອຍປາກລິມ ນ້ອມກາບນະມັດສະການຂ້າພະອາຈານ ນ້ອມອະນຸໂມທະນາບຸນດ້ວຍ ສາທຸເດີ. ຈໍ ວັນນະຈິດ ວັນເພັງ ນາມຸນຕີ ສີສະໝຸດ ແກ້ວອະລຸນໄຊ ສາທຸ ນ້ອມນະມັດສະການພະອາຈານ ຂ້ານ້ອຍແຊເປັນທຳມະທານແລ້ວ ຂໍອະນຸໂມທະນາບຸນນຳອາຈານເດີ ສາທຸ ສາທຸເຊັ່ນກັນ. ຈິລາຍຸ ສຸວັນສີ ຂໍຖາມແດ່ພະອາຈານ ພະສາມາດຈັບແມ່ຫຼານສາວຜູ້ຍິງໄດ້ບໍ່? ພະນີ້ສາມາດຈັບແມ່ຕົວເອງ ສາມາດຈັບຫຼານສາວໄດ້ບໍ່? ອັນນີ້ເປັນຄຳຖາມເນາະ. ຄວາມຈິງແລ້ວເນາະ ພະນີ້ນະ ສິ່ງທີ່ພະບໍ່ຄວນຈັບນີ້ມີຫຼາຍ. ເງິນ ທອງ ລັດຕະນະ ພວກແກ້ວມຸກດາ ແກ້ວໄພທູນ ສັງສີລາ ແກ້ວປະພານ ເປັນຕົ້ນ. ເຂົ້າເປືອກ ເຄື່ອງປະຫານ ພວກດາບ ພວກປືນ ເປັນຕົ້ນ. ເຄື່ອງດົນຕີ ກັບດັກຈັບສັດ ເຂົ້າເປືອກ ອັນນີ້ ພະນີ້ຈັບຕ້ອງບໍ່ໄດ້ເລີຍເນາະ ຈັບຕ້ອງບໍ່ໄດ້. ຜູ້ຍິງກໍຈັບຕ້ອງບໍ່ໄດ້. ອີ່ຫຍັງອີກລະ? ສັດໂຕແມ່ກໍຈັບຕ້ອງບໍ່ໄດ້. ຫຼາຍຢ່າງທີ່ພະຈັບຕ້ອງບໍ່ໄດ້ ເປັນອາບັດທຸກກົດເນາະ. ແຕ່ຖ້າຫາກວ່າໄປຈັບແມ່ຈັບຫຼານດ້ວຍຄວາມຮັກອັນອາໄສເຮືອນ ກໍເປັນອາບັດທຸກກົດ ບໍ່ພົ້ນເນາະ ບໍ່ພົ້ນເດີ ບໍ່ຄວນຈັບຕ້ອງເນາະ. ອ້າວ ອາຈານ ຫາກພະຈຳເປັນຕ້ອງດູແລພໍ່ແມ່ເດ ເຮັດຈັ່ງໃດ? ຄັນຈຳເປັນຕ້ອງດູແລແມ່ ກໍບໍ່ຕ້ອງຈັບໂຕເພິ່ນໂດຍຕົງ ໃຫ້ໃສ່ຖົງມືເນາະ ມັນກໍຈະເປັນປັດໄຈໃຫ້ພົ້ນໄປໜ້ອຍໜຶ່ງເນາະ. ເຄີຍມີ ຍາດໂຍມມາຖາມວ່າ ມີພະອົງໜຶ່ງ ແມ່ກໍບໍ່ສະບາຍແຮງ ບໍ່ສາມາດດູແລຕົວເອງໄດ້ ຕ້ອງຖ່າຍອຸດຈາລະປັດສາວະຢູ່ບ່ອນນອນຫັ້ນເລີຍ ບໍ່ມີຜູ້ດູແລ. ຖາມວ່າພະຄວນເຮັດແນວໃດ? ຄັນຊິໄປຊ່ອຍດູແລພໍ່ແມ່ ຢູ່ກັບພໍ່ແມ່ກະຄືຊິລຳບາກ. ຄັນຊິເອົາພໍ່ແມ່ມາຢູ່ວັດກະຢ້ານຄົນຕຳໜິຕິຊິນນິນທາ. ຈຳເປັນຕັດສິນໃຈຈະສິກວ່າຊັ້ນ. ໂອ້ ກະໜ້າເສຍດາຍຄູບາອາຈານເດ້ເນາະ ຕັ້ງໃຈບວດດ້ວຍສັດທາ ແຕ່ມີເຫດຈຳເປັນ. ເພິ່ນກໍເລີຍມາຖາມວ່າ ອາຈານເດ ຄິດແນວໃດ ຄັນອາຈານພົບພໍ້ແບບນັ້ນ? ກໍເວົ້າຍາກຢູ່ເດ້ເນາະ ເວົ້າຍາກຢູ່. ອາດຕະມາກໍເລີຍບອກວ່າ ຄັນວ່າມັນເຖິງຂັ້ນນັ້ນແລ້ວ ກໍຢ້ານໄດ້ຕັດສິນໃຈຄືລາວຢູ່ເດ້ ຢ້ານໄດ້ຕັດສິນໃຈສິກຂາລາເພດໄປດູແລແມ່ຄືລາວຢູ່ເດ້ ຄັນບໍ່ມີຜູ້ດູແລເລີຍຫັ້ນນະ. ເພາະຈັ່ງໃດກໍເປັນແມ່ເນາະ. ອັນນີ້ຕອບໃຫ້ແບບນີ້ເດີ. ອັນນາ ບ້ານຄິ້ວສະຫຼວຍ ຂ້ານ້ອຍຂໍໂອກາດຖາມພະອາຈານວ່າ ເປັນຫຍັງການຖືສິນຫ້າຈຶ່ງມີອານິສົງຫຼາຍກວ່ານັບຖືພະພຸດ ພະທຳ ພະສົງ? ເຮົາຕ້ອງເຂົ້າໃຈແບບນີ້ວ່າ ການຖືສິນຫ້ານີ້ນະ ເພິ່ນເວົ້າໃນບໍລິບົດຂອງບຸກຄົນຜູ້ເຖິງພະລັດຕະນະໄຕແລ້ວ. ບຸກຄົນໃດກໍຕາມເຖິງພະພຸດ ພະທຳ ພະສົງເປັນທີ່ເພິ່ງແລ້ວ ແຕ່ຍັງຮັກສາສິນຫ້າບໍ່ໄດ້ ກໍມີອານິສົງຫຼາຍແລ້ວ. ແຕ່ບຸກຄົນໃດກໍຕາມເຖິງພະພຸດ ພະທຳ ພະສົງເປັນທີ່ເພິ່ງແລ້ວ ແລະ ຮັກສາສິນຫ້າໄດ້ພ້ອມ, ສິນຫ້ານັ້ນກໍມີອານິສົງຫຼາຍກວ່າການເຖິງພະລັດຕະນະໄຕແລ້ວເນາະ. ບາງຄົນນີ້ນະ ຍາດໂຍມເອີຍ ເຖິງຈະບໍ່ໄດ້ເຖິງພະລັດຕະນະໄຕດອກ ແຕ່ມີສິນຫ້າດີ ກໍໄປສູ່ສຸຄະຕິໂລກສະຫວັນໄດ້ແລ້ວ. ແຕ່ບາງບຸກຄົນບາດນີ້ ນັບຖືພະພຸດ ພະທຳ ພະສົງ ເຖິງພະພຸດ ພະທຳ ພະສົງເປັນທີ່ເພິ່ງກໍຈິງ ແຕ່ຮັກສາສິນຫ້າບໍ່ໄດ້ ໄປສູ່ສຸຄະຕິໂລກສະຫວັນບໍ່ໄດ້ເດ້ ໄປສູ່ສຸຄະຕິໂລກສະຫວັນບໍ່ໄດ້. ສະນັ້ນເພິ່ນກໍເລີຍບອກວ່າ ສິນຫ້ານີ້ມີອານິສົງຫຼາຍກວ່າ ເພາະປ້ອງກັນອະບາຍ. ຮັກສາສິນຫ້າໄດ້ບໍລິບູນ ຈິດໃຈດີຕອນໃກ້ຕາຍໄປສະຫວັນໄດ້. ແຄ່ເຖິງພະພຸດ ພະທຳ ພະສົງ ສິນບໍ່ດີ ໄປອະບາຍໄດ້ເນາະ. ຄຳຜິວ ໄຊສຸເທບ ແຊເປັນທຳມະທານແລ້ວເດີ ສາທຸເດີ ຍາດຕິທຳທາງຊຽງຂວາງເນາະ ຍາດຕິທຳທາງຊຽງຂວາງ. ສິລິພອນ ທະໂນພາດສະກຸນ ຈະເລີນພອນ. ລັດພິລັດ ລັດໄພລັດ ສາທຸ. ເດດ ໄຊຍະວົງ ນະມັດສະການພະອາຈານ ສາທຸເດີ. ຮ້ານອາຫານມ່ວນໃຈ ຮັບຈັດງານທຸກປະເພດ ສາທຸ ສາທຸ. ລັດດາວັນ ອອນນະວົງ ກາບນະມັດສະການພະອາຈານ ຟັງແລ້ວໄດ້ຄວາມຮູ້ດີ ສາທຸ ອະນຸໂມທະນາບຸນນຳ. ໄກ້ພອນ ກາບສາທຸ ອະນຸໂມທະນາ ສາທຸບຸນຂ້ານ້ອຍ ສາທຸ. ນາງອະນຸສັນຍາ ໂດຍ ນະມັດສະການພະອາຈານ ສາທຸເດີ. ໄຕຄຳ ລາຊະພົນ ວຽງຄຳ ອຸດສາ ນ້ອມກາບນະມັດສະການ ສາທຸ ທີ່ໃຫ້ທຳມະເປັນທານ. ຈະເລີນພອນເດີ ຂໍໃຫ້ຊ່ວງເຊົາໄວໆເດີ ແມ່ວຽງເດີ. ນິລັນດອນ ນ້ອມນະມັດສະການພະອາຈານ ສາທຸ ສາທຸ. ຕ້ອມ SVN ກາບສາທຸອາຈານ ແຊແລ້ວ ຈະເລີນພອນ. ບຸນລອນ ສຸລັດ ຂ້ານ້ອຍຂໍຖາມແດ່ ເຮົາເປັນຄົນທຳ ເຮົາ ເພິ່ນຂຽນແນວໃດ ອັນນີ້ອ່ານໜັງສືເພິ່ນບໍ່ອອກເນາະ. ຂ້ານ້ອຍຂໍຖາມແດ່ ເຮົາເອົາຄົນປ່ວຍສະມາທານສິນຫ້າ ຊິບາບ ຫຼື ຊິໄດ້ບຸນ? ໂອ້ຍ ອ່ານໜັງສືເພິ່ນຍາກ. ເຮົາເອົາຄົນປ່ວຍສະມາທານສິນຫ້າ ຫຼືວ່າພາຄົນປ່ວຍສະມາທານສິນຫ້າ ຊິໄດ້ບາບ ຫຼື ໄດ້ບຸນ? ໃຈເຈົ້າບໍ່ດີບໍ ເຈົ້າໄປຊວນເຂົາຮັກສາສິນ? ຄັນໃຈເຈົ້າດີກໍເປັນບຸນ ກໍບໍ່ມີຕິຊວນເຂົາຮັກສາສິນລະຊິເປັນໃຈເປັນບາບເນາະ ກໍຊິໃຈເປັນບຸນນັ້ນແຫຼະ. ເຄີຍມີເລື່ອງລາວເກີດຂຶ້ນເນາະ ມີອຸບາສົກຄົນໜຶ່ງ ເພິ່ນເປັນຊາວປະມົງ. ເຮັດຫຍັງລະຊາວປະມົງນະຍາດໂຍມ? ຊາວປະມົງກໍຄືຂ້າປານັ້ນແຫຼະເນາະ ລ້ຽງຊີບ. ເຮັດແບບນີ້ຢູ່ 40-50 ປີ ຈົນອາຍຸ 50 60 70 ມາແລ້ວບັດນີ້ ເຮັດຕັ້ງແຕ່ນ້ອຍຈົນເຖົ້າຫັ້ນແຫຼະ. ທີນີ້ເວລາລາວປ່ວຍໜັກໃກ້ຈະຕາຍ ມີພະອົງໜຶ່ງເພິ່ນຢູ່ ວັດຂ້າງເຮືອນພໍ່ອອກຜູ້ນັ້ນແຫຼະ. ພໍ່ອອກນັ້ນກໍຢູ່ບໍ່ໄກຈາກວັດ ແຕ່ບໍ່ເຄີຍເຂົ້າວັດ ບໍ່ເຄີຍຟັງທຳຫຍັງເລີຍ. ພະອົງນີ້ເພິ່ນເປັນພະອະລະຫັນ ເພິ່ນກໍເລີຍພິຈາລະນາ ຍ່າງກາຍເຮືອນໄປຍາມໃດກໍໄດ້ຍິນສຽງໄອ ໄດ້ຍິນສຽງຈົ່ມປ່ວຍຢູ່ຫັ້ນນະ. ກໍເລີຍຄິດວ່າລາວຍັງມີອາຍຸຢູ່ດົນບໍ່? ພິຈາລະນາເຫັນວ່າ ໂອ້ຍ ລາວຈະຕາຍມື້ນີ້ແຫຼະ ຂ້ອຍຢູ່ໃກ້ໆນີ້ຈະປ່ອຍໃຫ້ລາວຕາຍແບບບໍ່ມີທີ່ເພິ່ງນີ້ ບໍ່ເໝາະບໍ່ສົມ ບໍ່ຄວນເລີຍ ວ່າຊັ້ນ. ກໍເລີຍຕັດສິນໃຈເນາະ ກໍເລີຍຕັດສິນໃຈເຂົ້າໄປຫາ. ພໍເຂົ້າໄປຫາກໍໄປຖາມເມຍລາວ ແມ່ອອກ ພໍ່ອອກເປັນຈັ່ງໃດແລ້ວ? ໄປບອກເພິ່ນແດ່ດູວ່າຂ້ອຍຢາກເຂົ້າໄປຢ້ຽມໄດ້ບໍ່? ວ່າຊັ້ນ. ເມຍເພິ່ນກໍໄປຖາມຜົວ ເຖົ້າເອີຍ ພະຢາກມາຢ້ຽມເຈົ້າ ໃຫ້ເຂົ້າມາບໍ່? ບໍ່ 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 ໄປບອກລາວຊະວ່າຂ້ອຍບໍ່ມີອີ່ຫຍັງຖວາຍ. ເບິ່ງແມ້ຫັ້ນນະຍາດໂຍມ ຄົນເຮົາຄືມາເປັນເຮັງເປັນຮ້າຍຂະໜາດນີ້ເນາະ ຈົນຊິຕາຍແລ້ວນະນີ້ນະ ຍັງຫວງຍັງແຫນວັດຖຸເຂົ້າຂອງຢູ່ ຢ້ານໄດ້ຖວາຍເຂົ້າຂອງຢູ່. ຄົນເຮົານີ້ກໍເປັນແບບນີ້ກໍມີເດ້. ເມຍກໍເລີຍອອກມາບອກພະວ່າ ອາຈານ ຜົວຂ້ານ້ອຍບອກວ່າບໍ່ມີອີ່ຫຍັງຖວາຍອາຈານດອກ ນິມົນອາຈານໄປທາງອື່ນຊະ. ພະເພິ່ນກໍເລີຍບອກວ່າ ແມ່ອອກ ອາດຕະມາໄດ້ອາຫານຮຽບຮ້ອຍແລ້ວ ອາດຕະມາບໍ່ຕ້ອງການອາຫານ ອາດຕະມາແຄ່ຢາກໄປຢ້ຽມລາວຊື່ໆ ວ່າຊັ້ນ. ກໍຕົກລົງ ຄັນຊັ້ນໃຫ້ເພິ່ນເຂົ້າມາຊະ. ພະເພິ່ນກໍເຂົ້າໄປ ພໍເຂົ້າໄປຮອດ ກໍໄປຖາມອາການ ພໍ່ອອກເປັນຈັ່ງໃດແລ້ວ? ອາການເຈົ້າເປັນຈັ່ງໃດແລ້ວ? ໂອ້ຍ ອາຈານເອີຍ ໂຄມ່າແລ້ວ ຂ້ານ້ອຍຄິດວ່າຂ້ານ້ອຍບໍ່ລອດມື້ນີ້ດອກ. ເພິ່ນຮູ້ໂຕໄດ້ວ່າເພິ່ນຈະຕາຍໃນມື້ນັ້ນຢູ່ນະ ວ່າຄືຊິບໍ່ໄຫວແລ້ວ ແຕ່ຍັງຂີ້ຖີ່ຢູ່. ຄົນເຮົານີ້ເນາະ ຂີ້ຖີ່ນີ້ມີກຳລັງອີ່ຫຼີເດ້ນີ້. ພະເພິ່ນໄດ້ຍິນແບບນັ້ນ ເພິ່ນກໍເລີຍບອກວ່າ ພໍ່ອອກ ຈັ່ງໃດກໍຊິຕາຍແລ້ວ ສະມາທານສິນກ່ອນບໍ່ດີບໍ ພໍ່ອອກ? ລາວກໍຄິດແຫຼະເນາະ ສະມາທານສິນກໍຕາຍ ບໍ່ສະມາທານສິນກໍຕາຍ ສະມາທານກໍດີ. ໂດຍ ຂ້ານ້ອຍ ສະມາທານກໍດີ ອາຈານພາຂ້ານ້ອຍເວົ້າເດ້. ເວົ້າສິນກໍຍັງບໍ່ເປັນນະ ດຽວນີ້ນະ ແມ່ອອກເອີຍ. ເບິ່ງ ບໍ່ເຂົ້າວັດເຂົ້າວາອີ່ຫຍັງນະ ມີບໍ່ບ້ານເຮົາ? ໜ້າຈະມີຄືກັນເດ້ ອາດຕະມາວ່າເນາະ. ພະເພິ່ນກໍພາເວົ້າເນາະ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ກໍເວົ້າໄປ. ປານາຕິປາຕາເວລະມະນີ ເພິ່ນກໍເວົ້າໄປເນາະ. ເວົ້າບໍ່ທັນສຸດຊ້ຳ ຍາດໂຍມເອີຍ ລີ້ນແຂງແຫຼະ ຕາຍນະ. ພໍຕາຍນະ ເໝືອນກັບຫຼັບແລ້ວຕື່ນເດ້ ອາການຕາຍນີ້ນະ. ຕາຍນີ້ເໝືອນກັບຫຼັບແລ້ວຕື່ນ ແຕ່ວ່າຕອນຕື່ນຈະໄປຢູ່ບ່ອນໃດອີກເລື່ອງໜຶ່ງ. ບາງເທື່ອຕາຍແລ້ວໄປເກີດໃນສະຫວັນກໍດີໄປ, ບາງເທື່ອຕາຍແລ້ວໄປເກີດໃນມະນຸດກໍດີໄປ, ບາງເທື່ອໄປເກີດໃນນະລົກ ກຳເນີດເດຍລະສານ ເປດວິໄສ ອະສຸລະກາຍ. ໂອ້ຍ ອັນນີ້ໂຊກຮ້າຍເນາະ. ແຕ່ວ່າຕາຍແລ້ວຕ້ອງເກີດທັນທີ ເໝືອນກັບຫຼັບແລ້ວຕື່ນ. ອຸບາສົກຄົນນີ້ກຳລັງສະມາທານສິນຢູ່ ຕາຍໃນຂະນະນັ້ນ ໄປເກີດເປັນເທບພະບຸດຢູ່ສະຫວັນຊັ້ນຈາຕູມ. ພໍລາວໄປປະຕິສົນທິເປັນເທວະດາ ລາວກໍມາພິຈາລະນາເບິ່ງ ເອົ້າ ເຮົາມາຢູ່ສະຫວັນໄດ້ຈັ່ງໃດນີ້ນະ? ພິຈາລະນາໄປ ພິຈາລະນາໄປ ໂອ້ຍ ເຮົາສະມາທານສິນຕອນໃກ້ຕາຍນີ້ເອງ. ສະມາທານສິນຕອນໃກ້ຕາຍນີ້ເອງ ມັນຍັງໄດ້ມາເກີດໃນສະຫວັນປານນີ້ເນາະ ວ່າຊັ້ນ. ຕົກກາງຄືນມາ ພະເຖລະອົງນັ້ນເພິ່ນກະຍ່າງຈົງກົມ ຍ່າງໄປຍ່າງມາ ຍ່າງໄປຍ່າງມາ ຜ່ອນຄາຍອິລິຍາບົດເພິ່ນເນາະ. ພໍ່ຕູ້ນີ້ຜູ້ຕາຍໄປເກີດເປັນເທບພະບຸດມາ ເພິ່ນກໍລົງມາເລີຍ. ພໍລົງມາແລ້ວກໍຢືນຢູ່ກາງອາກາດ ເປັ່ງລັດສະໝີລັງສີອອກມາ. ພະເພິ່ນກໍຖາມວ່າ ເຈົ້າເປັນໃຜນໍ? ຄືວ່າມີອານຸພາບຫຼາຍປານນີ້? ເຈົ້າແມ່ນໃຜ? ມາແຕ່ໃສ? ເຮັດບຸນຫຍັງໄວ້? ວ່າຊັ້ນ. ລາວກໍບອກຕາມຕົງ ອາຈານ ອາຈານຈື່ຂ້ານ້ອຍບໍ່ໄດ້ຫວາ? ຂ້ານ້ອຍນີ້ນະ ຄືອຸບາສົກຢູ່ຂ້າງວັດນີ້ແລ້ວ ທີ່ອາຈານໄປພາຂ້ານ້ອຍສະມາທານສິນຫັ້ນເດ້. ອາຈານພາຂ້ານ້ອຍສະມາທານສິນ ກໍເລີຍຕາຍແລ້ວໄປເກີດຢູ່ສະຫວັນຊັ້ນຈາຕູມ ວ່າຊັ້ນ. ເປັນຍ້ອນອາຈານຫັ້ນແຫຼະ. ຄັນອາຈານພາຂ້ານ້ອຍສະມາທານສິນໃຫ້ຈົບຫັ້ນນະ ຂ້ານ້ອຍຄືຊິໄດ້ໄປເກີດໃນສະຫວັນຊັ້ນສູງກວ່ານີ້ ເພິ່ນວ່າ. ຍັງມາຕໍ່ວ່າພະອີກວ່າ ພະພາເພິ່ນສະມາທານສິນບໍ່ຈົບ ເພິ່ນວ່າ. ຄັນສະມາທານສິນຈົບ ໜ້າຈະໄປເກີດໃນສະຫວັນຊັ້ນສູງກວ່ານີ້. ເນາະ ເບິ່ງແມ້ຫັ້ນນະ ໝູ່ພາຕົວເອງເຮັດຄວາມດີແລ້ວໄດ້ໄປສະຫວັນ ຍັງມາຕໍ່ວ່າໝູ່ອີກ, ຄວາມຂອບໃຈຈັກໜ່ອຍກໍບໍ່ມີ. ໂອ້ ຄົນອະກະຕັນຍູນີ້ເປັນແບບນີ້ເນາະ. ກໍຄືຊິບໍ່ມີຕິພວກເຮົາເນາະ, ແຕ່ກໍບໍ່ແນ່ເນາະ, ເຮັດດີປານໃດເຂົາກໍບໍ່ວ່າດີເດ້ ສຳລັບຄົນອະກະຕັນຍູນີ້. ເວົ້າແລ້ວລາວກໍໜີ. ເຫັນບໍ່ຍາດໂຍມ? ພະເພິ່ນໄປຊວນຄົນໃກ້ຕາຍສະມາທານສິນ. ໃຈເພິ່ນກໍດີຫັ້ນແຫຼະພະຫັ້ນນະ, ແຕ່ເພິ່ນເປັນພະອະລະຫັນແລ້ວ ມັນເລີຍບໍ່ເອີ້ນວ່າບຸນ, ເອີ້ນວ່າກິລິຍາໄປ. ແຕ່ໃຈຂອງອຸບາສົກຫັ້ນເດລະເປັນບຸນບໍ່? ໃຈອຸບາສົກຫັ້ນກໍເປັນບຸນ, ເພາະເປັນບຸນກໍໄປສະຫວັນໄດ້. ບາດນີ້ພວກເຮົາບາດນີ້ ຄິດຫຍັງຈັ່ງຊັກຊວນໝູ່ເຮັດບຸນ? ຄິດຫຍັງຈັ່ງຊັກຊວນໝູ່ສະມາທານສິນ? ຄິດດີ. ເມື່ອເຈົ້າຄິດດີ ເຈດຕະນາຢາກໃຫ້ໝູ່ໄດ້ຄວາມສຸກ ໄດ້ທີ່ເພິ່ງ ເຈົ້າກໍຊື່ວ່າໄດ້ບຸນ. ການຊັກຊວນຄົນອື່ນເຮັດບຸນເປັນສິ່ງທີ່ຄວນເຮັດນະ. ຄັນຊັ້ນພາໝູ່ສະມາທານສິນເຮັດໂລດ ບໍ່ມີບັນຫາຫຍັງດອກເດີ. ມາຕໍ່ອີກຄຳຖາມໜຶ່ງເນາະ. ແມ່ແຈນ ລາຊະສົມບັດ ຍາດຕິທຳທາງອາເມລິກາພຸ້ນແຫຼະ. ກາບຂໍໂອກາດຂ້ານ້ອຍ, ມີແມ່ຕູ້ຂ້ານ້ອຍ ເພິ່ນຝາກຖາມພະອາຈານວ່າ ພະພຸດທະຮູບທີ່ຢູ່ເຮືອນ ເພິ່ນເອົາໄປບວດຢູ່ວັດແລ້ວ ຈຶ່ງຮັບເອົາອົງພະເຂົ້າມາໄວ້ໃນເຮືອນຄືນ ເພື່ອກາບໄຫວ້. ເພິ່ນຢາກຮູ້ວ່າຜູ້ຍິງຈັບຕ້ອງເອົາມາຂັດຖູທຳຄວາມສະອາດໄດ້ບໍ່ຂ້ານ້ອຍ? ບວດແນວໃດເນາະ ບວດພະພຸດທະຮູບນີ້ນະ. ເຮົາກໍເວົ້າກັນເອງ ອະປະໂລກກັນເອງວ່ານີ້ເປັນການບວດ, ເອົາໄປໃຫ້ພະສວດມົງຄົນ ສວດສາທະຍາຍພະສູດຕ່າງໆ ແລ້ວວ່າເປັນການບວດພະ ເປັນການບວດພະພຸດທະຮູບ. ອັນນີ້ເຮົາອະປະໂລກເອງ ເຊິ່ງມັນບໍ່ມີເນາະ ບໍ່ມີຄວາມໝາຍແບບນັ້ນນະ. ຖາມວ່າດີບໍ່ລະ ການເຮົາໄປເຮັດແບບນັ້ນ ເອີ້ນວ່າສົມໂພດ ດີບໍ່? ກໍດີຫັ້ນແຫຼະ ແຕ່ບໍ່ໄດ້ໝາຍຄວາມວ່າໄປໃຫ້ພະເພິ່ນສູດນີ້ສູດຫັ້ນແລ້ວຈະ ຜູ້ຍິງຈັບຕ້ອງບໍ່ໄດ້ ບໍ່ແມ່ນເນາະ. ຄັນເຮົາຢາກໄດ້ບຸນຫັ້ນນະ ເຮົາເອົາເມືອໄວ້ເລີຍ ເພິ່ນຊິສູດຫຼືບໍ່ສູດບໍ່ສຳຄັນດອກ ເອົາເມືອຕັ້ງໄວ້ເທິງຫິ້ງພະເຮົານັ້ນ ກາບໄຫວ້ນ້ອມລະລຶກເຖິງຄຸນຂອງເພິ່ນຍາມໃດ ໄດ້ບຸນຍາມນັ້ນເນາະ. ຄັນເພິ່ນເປື້ອນ ເພິ່ນເປິ ເພິ່ນຮົກ ເພິ່ນເຮື້ອ ກໍເອົາລົງມາທຳຄວາມສະອາດ ກໍໄດ້ບຸນ ສ່ຳກັບເຈົ້າໄດ້ອຸປະຖາກພະພຸດທະເຈົ້າ ຄັນເຈົ້າຄິດເປັນ ໃສ່ໃຈເປັນຫັ້ນນະ ສ່ຳກັບເຈົ້າໄດ້ອຸປະຖາກພະພຸດທະເຈົ້າ. ຄັນເຮົາຄິດວ່າ ເອີ ນີ້ເປັນອົງແທນຂອງພະສຳມາສຳພຸດທະເຈົ້າ ເຮົາຈະທຳຄວາມສະອາດ ຈະຂັດສີສະວີວັນ ເຮັດດ້ວຍຄວາມເຄົາລົບ ດ້ວຍຄວາມອ່ອນນ້ອມ ມັນກໍໄດ້ບຸນເນາະ. ຕອນເອົາໄປໄວ້ ກາບໄຫວ້ກໍໄດ້ບຸນແລ້ວ ຕອນທຳຄວາມສະອາດກໍໄດ້ບຸນພ້ອມ. ອັນນີ້ບໍ່ຜິດຫຍັງເດີ ຈັບຕ້ອງຫຍັງກໍບໍ່ຜິດຫຍັງດອກເນາະ. ກະເປັນຄວາມເຂົ້າໃຈຂອງພວກເຮົາບາງກຸ່ມຄົນຊື່ໆ ບໍ່ໄດ້ມີມູນຄວາມຈິງອີ່ຫຍັງແບບນັ້ນເດີ. ສຸນິສາ ພົງສຸວັນ ສາທຸ. ນາງຫຼຽນຄຳ ບານມະນີວົງ ນ້ອມກາບສາທຸ. ຍາດຕິທຳທາງທ່າແຂກເນາະ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ກຳລັງຮັບຊົມຢູ່ວັດໄຕ ສຽງແຈ້ງດີຂ້ານ້ອຍ ສາທຸ. ເອື້ອຍລຳ ນ້ອມກາບນະມັດສະການພະອາຈານຂ້ານ້ອຍ ຢາກຊ່ວຍຄ່າໄຟອາຈານຕ້ອງເຮັດແນວໃດ? ກະຕິດຕໍ່ໄປທາງໄວຍາວັດຈະກອນພຸ້ນເນາະ ເພາະວ່າວັດປ່ານາຂາມ ຄູບາອາຈານເພິ່ນບໍ່ມີເງິນ ເພິ່ນບໍ່ໃຫ້ພະຮັບເງິນ. ຄູບາອາຈານຢູ່ວັດປ່ານາຂາມ ພະສົງສາມະເນນຈະບໍ່ໃຫ້ມີເງິນຈັກອົງ ແລ້ວກະບໍ່ມີບັນຊີທະນາຄານ ບໍ່ມີຫຍັງເລີຍເນາະ. ຫາກຍາດໂຍມຄົນໃດຢາກຈະຊ່ອຍຄ່ານ້ຳຄ່າໄຟອີ່ຫຍັງ ກະໃຫ້ຕິດຕໍ່ທາງໄວຍາວັດຈະກອນ ໄວຍາວັດຈະກອນເພິ່ນຈະເປັນຄົນຈັດການແທນທຸກຢ່າງນະ. ຄິນ ນາມພົງ ຂໍອະນຸຍາດສອບຖາມເຈົ້າຂ້າ ສະພາບທຳທີ່ເກີດອາການໝັ້ນໄສ້ ຜົນທີ່ເກີດທາງທຳເປັນຢ່າງไรເຈົ້າຄະ? ໂຍມຄົງຈະໝັ້ນໄສ້ຄົນບ່ອຍ ອາດຕະມາດູທ່າແລ້ວເນີ້ຍ ໃຊ່ໄໝ? ຄົງຈະຊອບໝັ້ນໄສ້ຄົນອື່ນບ່ອຍນັ້ນນີ້ນະ. ການໝັ້ນໄສ້ຄົນອື່ນກໍຄືໂທສະໂຍມ. ໂທສະ ຄວາມໂກດ ຄວາມພະຍາບາດມາດຮ້າຍນັ້ນແຫຼະ. ຄວາມໝັ້ນໄສ້ຄົນອື່ນກໍເປັນລັກສະນະແບບນັ້ນ ຫຼືບາງຄັ້ງກໍຄືຄວາມອິດສາເຂົາກໍມີ. ສະນັ້ນຖາມວ່າ ມັນເປັນເຫດໃຫ້ປະສົບຜົນຢ່າງໄລ? ໂກຣດເນີ້ຍ ພະພຸດທະເຈົ້າບອກວ່າ ຄວາມໂກຣດເປັນປັດໄຈໃຫ້ເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ຫາກມາເກີດເປັນມະນຸດ ພົບຊາດໃດກໍຕາມ ຈະມີຜິວພັນວັນນະເສົ້າໝອງ ໄມ່ຜ່ອງໃສ ໄມ່ງົດງາມ, ເປັນຄົນຂີ້ລິ້ວຂີ້ເລ, ຕົກກະກາກເກື້ອນ, ເປັນຂີ້ທູດຄຸດຖັງ, ເປັນໂລກເຮື້ອນ ອະໄລປະມານນັ້ນນະ, ເປັນຄົນຂີ້ລິ້ວຂີ້ເລນັ້ນແຫຼະເນາະ. ແຕ່ຖ້າຫາກໝັ່ນໄສ້ຄົນອື່ນແບບອິດສາເຂົາ ກໍແນ່ນອນແຫຼະ ການອິດສາຄົນອື່ນ ພະອົງກໍບອກແລ້ວວ່າ ຈະເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ ເພາະຄວາມອິດສານັ້ນເປັນເຫດ. ແຕ່ຫາກເຂົາກັບມາເກີດເປັນມະນຸດ ພົບຊາດໃດກໍຕາມ ເຂົາຈະເປັນຄົນອັບປະຍົດ, ໄມ່ມີຍົດຖາບັນດາສັກ, ໄມ່ມີພວກພ້ອງບໍລິວານນະ. ນີ້ເປັນໂທດຂອງຄວາມອິດສານະ. ນາງບຸນ ໄຊຍະວົງ ໂມທະນາບຸນນຳພະອາຈານແດ່ເດີຂ້ານ້ອຍ ສາທຸ. ສຸກິຕາ ແກ້ວບຸດສີ ນ້ອມກາບນະມັດສະການພະອາຈານ ສາທຸຂ້ານ້ອຍ ອະນຸໂມທະນາບຸນເດີ. ແມ່ສຸກິຕາ ຍາດຕິທຳທາງເມືອງເກົ່າ ຈຳປາສັກເນາະ. ມອນມະນີ ສາທຸ. ກິນນາລີ ສາທຸເດີ. ຊື່ສົດໃສ ກາບນະມັດສະການພະອາຈານ ສາທຸ. ສັກເພັດ ທອງໄຊ ສາທຸ. ຂ້ານ້ອຍຕິດຕາມພະອາຈານຕະຫຼອດ ອະນຸໂມທະນາບຸນນຳ. ຫຼ້ານ້ອຍ ວົງວິໄສ ດວງເດືອນ ທິບເນດ ສາທຸ. ມາຕໍ່ເນາະ. ຊີວິດບໍ່ແນ່ນອນ ກາບພະອາຈານ ຂ້ານ້ອຍຂໍຖາມ ຄົນຢູ່ບ້ານຂ້ານ້ອຍ ລູກຊາຍເພິ່ນໄປບວດແລ້ວ ເອົາເງິນເອົາເຂົ້າຂອງມາໃຫ້ແມ່ຕະຫຼອດ ເພິ່ນເຮັດແບບນີ້ຊິບາບບໍ່ຂ້ານ້ອຍ? ການໃຫ້ວັດຖຸເຂົ້າຂອງຕໍ່ພໍ່ຕໍ່ແມ່ ຫຼື ຕໍ່ໃຜກໍຕາມ ບໍ່ບາບເນາະ ນະ ການໃຫ້ຫັ້ນໃດ໋. ແຕ່ການເຈດຕະນາລ່ວງລະເມີດສິກຂາບົດທີ່ພະສຳມາສຳພຸດທະເຈົ້າບັນຍັດ ອັນນີ້ບາບເນາະ. ກະຊິໄຈ້ແຍກໃຫ້ຟັງ ຕອນເພິ່ນຮັບເງິນຮັບທອງມາ ເພິ່ນກະບໍ່ເອື້ອເຟື້ອ ກະເປັນອາບັດຂອງເພິ່ນ ໃນກໍລະນີຮັບເງິນຮັບທອງ. ຫາກມີໂຍມຖວາຍວັດຖຸເຂົ້າຂອງແກ່ເພິ່ນເອງ ບໍ່ໄດ້ຖວາຍແກ່ສົງ, ເພິ່ນເອົາຂອງເພິ່ນນັ້ນໄປໃຫ້ແກ່ແມ່, ອັນນີ້ບໍ່ເປັນອາບັດອີ່ຫຍັງ, ບໍ່ມີໂທດຫຍັງ, ເປັນບຸນເນາະ. ແຕ່ຖ້າຫາກວ່າເງິນທອງກໍຕາມ, ວັດຖຸເຂົ້າຂອງກໍຕາມ, ເຂົາຖວາຍແກ່ສົງ, ສັງຄັດສະເທມະ ຂໍຖວາຍແກ່ສົງ ຈັ່ງຊີ້. ຫາກເອົາຂອງສົງໄປໂດຍພາລະການ, ໂດຍຄິດວ່າຕົວເອງນີ້ເປັນໃຫຍ່ ເອົາໄປໄດ້, ອັນນີ້ຈະເປັນໜີ້ສົງ, ເປັນໜີ້ສົງເນາະ. ແຕ່ເຈດຕະນາໃນການສະຫຼະໃຫ້ເປັນບຸນບໍ່? ເປັນບຸນ, ແຕ່ຈະເປັນໜີ້ສົງ, ຕ້ອງໃຊ້ຄືນ, ບໍ່ໃຊ້ຄືນ ໄປເກີດໃນອະບາຍໄດ້, ເປັນເຜດໄດ້ເນາະ. ແຕ່ຫາກເອົາໄປໃຫ້ຄົນອື່ນຈາກພໍ່ຈາກແມ່ ບາດນີ້ ອັນນັ້ນຈະມີໂທດຫຼາຍຂຶ້ນ, ມີໂທດທາງພະວິໄນມາປັບພ້ອມເນາະ. ປະຈົບປະແຈງຄະລືຫັດ, ເອົາເຂົ້າຂອງໃຫ້ຄະລືຫັດ, ພະພຸດທະເຈົ້າຈົນບອກວ່າເປັນມະຫາໂຈນ. ເອົາຄະລຸພັນ ຄະລຸບໍລິຂານຂອງສົງນີ້ໄປໃຫ້ແກ່ຍາດໂຍມ ເພື່ອໃຫ້ຍາດໂຍມຮັກແພງນີ້ນະ, ໃຫ້ຍາດໂຍມພໍໃຈນີ້ ເອີ້ນວ່າມະຫາໂຈນຜູ້ໜຶ່ງເນາະ. ອັນນີ້ຕອບໃຫ້ແບບນີ້ເດີ. ແຕ່ຖ້າຫາກວ່າເອົາເຂົ້າຂອງໃຫ້ພໍ່ແມ່ ອັນນີ້ບໍ່ບາບເດີ, ບໍ່ບາບຫຍັງ, ເປັນບຸນ. ສົມມຸດອາດຕະມານີ້ເນາະ, ມີຍາດໂຍມເອົາແຟັບເອົາສະບູມາຖວາຍອາດຕະມາ, ອາດຕະມາກະມີໃຊ້ຢູ່ແລ້ວ. ຫາກອາດຕະມາເອົາແຟັບເອົາສະບູນີ້ໄປໃຫ້ພໍ່ໃຫ້ແມ່, ອັນນີ້ກໍບໍ່ຜິດຫຍັງເນາະ. ຫຼືຄູບາອາຈານອົງອື່ນ ເພິ່ນແບ່ງກັນຮຽບຮ້ອຍຕາມທຳຕາມວິໄນແລ້ວ, ເພິ່ນເອົາມາຖວາຍອາດຕະມາ, ອາດຕະມາກໍສາມາດນຳສິ່ງຂອງເຫຼົ່ານັ້ນໄປໃຫ້ພໍ່ໃຫ້ແມ່ໄດ້, ບໍ່ຜິດອີ່ຫຍັງນະ, ບໍ່ຜິດອີ່ຫຍັງເດີ, ຕອບໃຫ້ແບບນີ້ເດີ. ໂດ ວົງນາລາດ ນະມັດສະການພະອາຈານ, ສາທຸເດີ ພໍ່ອອກໂດ. ນັດ ນ້ອມກາບພະອາຈານ, ສາທຸ ສາທຸ. ນົງ ທະວີສານ ກາບສາທຸຄ່າພະອາຈານ, ຟັງຈາກໄຊຍະພູມເຈົ້າຄ່າ. ເວລາທຳບຸນ ພະຢູ່ ລ້າງຖ້ວຍລ້າງຈານ ແລ້ວເອົາອາຫານທີ່ຍາຄູສັນແລ້ວມາກິນທີ່ບ້ານ ຊິບາບບໍ່ຂະນ້ອຍຄ່າ? ໂອ້ຍ ຖາມຄືຄົນອີສານເນາະ, ຕອບເປັນພາສາລາວເລີຍເດີຊັ້ນເດີ. ເວລາເຮົາໄປວັດໄປວາ ລ້າງຖ້ວຍລ້າງຈານຊ່ອຍຄູບາອາຈານ ກໍໄດ້ບຸນ, ເອີ້ນວ່າໄວຍາວັດຈະໄມ. ເຈົ້າເຈດຕະນາດີວ່າອຸປະຖາກພະເຈົ້າພະສົງ ເຮັດວຽກວັດວຽກວາ ໃຈດີເປັນບຸນຕົວນີ້. ຕອນເອົາເຂົ້າເອົາອາຫານມາກິນຢູ່ວັດທີ່ເພິ່ນສະຫຼະແລ້ວ ເອົາມາໄດ້ບໍ່? ເອົາ ຄັນຄູບາອາຈານສັນຮຽບຮ້ອຍແລ້ວ ສະຫຼະຮຽບຮ້ອຍແລ້ວ ເຫຼືອແລ້ວຫັ້ນນະ ເອົາມາກິນຢູ່ເຮືອນຢູ່ຊານ ມັນຊິບາບບໍ່ລະ? ມັນບໍ່ມີບາບຂໍ້ລັກຂະໂມຍ ມັນບໍ່ມີບາບຂໍ້ອື່ນ ແຕ່ຫາກຄວາມໂລບຢາກໄດ້ມັນບາບບໍ່? ກໍຕ້ອງບອກວ່າຄວາມໂລບມັນເປັນບາບ. ຄັນບໍ່ພໍໃຈ ຄວາມໂກດເກີດຂຶ້ນບາບບໍ່? ກໍເປັນບາບ. ແຕ່ຖາມວ່າບາບຂໍ້ລັກຂະໂມຍຂອງວັດຂອງວາໄປບໍ່? ບໍ່ມີ ບໍ່ມີຂໍ້ນັ້ນ ເພາະວ່າເພິ່ນສະຫຼະໃຫ້ຈົບດີເນາະ ກະບໍ່ບາບເນາະ ໃນຂໍ້ນັ້ນເນາະ. ແມ່ໝອນ ສາທຸ ອະນຸໂມທະນາບຸນນຳອາຈານ ອະທິບາຍຢ່າງແຈ່ມແຈ້ງ ສາທຸເດີ. ນ້ອງແຕງໂມ ສາທຸ ນ້ອມນະມັດສະການພະອາຈານ ຂ້ານ້ອຍແຊໄປເປັນທຳມະທານແລ້ວເດີຂ້ານ້ອຍ ສາທຸ ສາທຸ. ອຸທິຍານ ນ້ອມນະມັດສະການພະອາຈານ ສາທຸ. ຈິນຕະນາ ແສງຄຳຍອງ ນ້ອມກາບສາທຸ ຂ້ານ້ອຍຮັບຟັງພະອາຈານຢູ່ ສຽງແຈ້ງດີ ສາທຸ. ນ້ອງໄຂ່ມຸກ ມານິດ ເຈິ້ນ ພິມພະນົນ ສາທຸ ອະນຸໂມທະນາບຸນນຳທຸກທ່ານ. ທ້າວນາຄະນາສາ ສາທຸ. ໜູຄຳບານເຮຮາ ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ພະອາຈານ ຂ້ານ້ອຍເຫັນຕ່າງປະເທດເຕັ້ນລຳຮ້ອງເພງ ເຮັດໂຕແບບຄົນທຳມະດາ ບໍ່ໄດ້ເຮັດກິດຂອງສົງ ພະຈຳນວນນີ້ຈະຕົກນະລົກບໍ່? ໂອ້ ອັນນີ້ໝາຍເຖິງພະແມ່ນບໍ່? ພະເຕັ້ນລຳຮ້ອງເພງ ເຮັດໂຕແບບຄົນທຳມະດາ ກິດຂອງສົງກໍບໍ່ເຮັດ ຈະຕົກນະລົກບໍ່? ຖ້າເປັນພະທີ່ບວດຕາມທຳຕາມວິໄນ ແຕ່ບໍ່ເຮັດຕາມທຳຕາມວິໄນ ພະພຸດທະເຈົ້າກໍບອກວ່າ ພິກຂຸຜູ້ທຸສີນມີຄະຕິສອງຢ່າງ ໜຶ່ງ ນະລົກ ສອງ ກຳເນີດເດຍລະສານ. ພະພຸດທະເຈົ້າບອກແບບນີ້ໄດ໋. ຫາກພະສົງອົງຄະເຈົ້ານີ້ນະ ບໍ່ມີສີນ ບໍ່ມີກັນລະຍານະທຳ ຕອນໃກ້ຕາຍໃຈບໍ່ດີ ຕາຍໄປກໍເຂົ້າເຖິງນະລົກ ບໍ່ກໍເຂົ້າເຖິງກຳເນີດເດຍລະສານນະ. ພະພຸດທະເຈົ້າຕັດໄວ້ແບບນີ້ເດີ. ພຸດທະພັດຕິກາ ບຸດທະພັດຕິກາ ນາມທິບເນາະ. ກາບນະມັດສະການພະອາຈານ ຂໍໂອກາດຖາມແດ່ ໃນການດຳລົງຊີວິດປະຈຳວັນ ເຊັ່ນ ການໃຫ້ອາຫານໝາ, ການໃຫ້ປັດໄຈເກື້ອກູນແກ່ຍາດພີ່ນ້ອງ ຫຼື ການຊື້ສິ່ງຂອງແບ່ງປັນໃຫ້ຍາດໆທີ່ຢູ່ຮ່ວມກັນແລ້ວ ນ້ອມໃຈວ່າຂໍບຸນນີ້ຈົ່ງເປັນປັດໄຈເກື້ອກູນໃຫ້ໄດ້ພົ້ນທຸກ. ການນ້ອມໃຈແບບນີ້ສາມາດເອີ້ນໄດ້ວ່າການສັ່ງສົມບາລະມີບໍ່? ເນາະ ເອີ້ນວ່າການສັ່ງສົມບາລະມີບໍ່ນໍນີ້ເນາະ. ບາລະມີນີ້ຄືຫຍັງ? ບາລະມີນີ້ ບາລະມີກໍຄືສິ່ງທີ່ຖືກສັ່ງສົມ. ສັ່ງສົມຫຍັງລະ? ສັ່ງສົມບາບເປັນບາລະມີບໍ່? ບໍ່ເປັນເນາະ. ສັ່ງສົມບຸນນັ້ນແຫຼະຈັ່ງຄ່ອຍເປັນບາລະມີ. ບຸນນີ້ນະມີຢູ່ສອງແບບ, ບຸນທີ່ເປັນບາລະມີກໍມີ, ບຸນທີ່ບໍ່ເປັນບາລະມີກໍມີ. ບຸນໃດກໍຕາມທີ່ບໍ່ໄດ້ປາດຖະໜາເພື່ອຄວາມພົ້ນທຸກ, ບຸນນັ້ນເອີ້ນວ່າບຸນທຳມະດາ, ບໍ່ເອີ້ນວ່າບາລະມີ. ແຕ່ບຸນໃດກໍຕາມ ຈະໜ້ອຍຫຼືຫຼາຍກໍຕາມ, ນ້ອມໄປວ່າຂໍຈົ່ງເປັນປັດໄຈແກ່ຄວາມພົ້ນທຸກເຖີດ, ເອີ້ນວ່າບາລະມີເນາະ. ເພາະສະນັ້ນ ການທີ່ເຮົາເຮັດຄຸນງາມຄວາມດີຢ່າງໃດຢ່າງໜຶ່ງນີ້ນະ, ໃຫ້ທານແກ່ໝາແກ່ແມວກໍຕາມແຫຼະ, ແບ່ງປັນແກ່ຍາດຕິກາວົງສາກໍຕາມແຫຼະ, ໃຫ້ວັດຖຸເຂົ້າຂອງແກ່ຜູ້ໃດຜູ້ໜຶ່ງກໍຕາມແຫຼະ, ແຕ່ນ້ອມໃຈວ່າຂໍບຸນນີ້ຈົ່ງເປັນປັດໄຈແກ່ມັກຜົນນິບພານ, ແນ່ນອນນັ້ນກໍເອີ້ນວ່າບາລະມີ. ເພິ່ນເວົ້າໄວ້ແບບນີ້ວ່າ ແມ້ບຸກຄົນຈະໃຫ້ແຜ່ນດິນທັງແຜ່ນດິນນີ້ເປັນທານ, ແຕ່ບໍ່ໄດ້ນ້ອມໃຈໃຫ້ບຸນນັ້ນເປັນໄປເພື່ອຄວາມພົ້ນທຸກເລີຍ, ເອີ້ນວ່າມິດສາປະຕິປະທາ, ປະຕິບັດຜິດ ເພິ່ນວ່າ. ຍ້ອນຫຍັງຈຶ່ງເອີ້ນວ່າປະຕິບັດຜິດ? ປະຕິບັດຜິດຍ້ອນຫຍັງ? ຍ້ອນວ່າການໃຫ້ທານນັ້ນນະ ເປັນປັດໄຈໃຫ້ມີໂພຄະຊັບ, ເປັນປັດໄຈໃຫ້ມີການເກີດວຽນວ່າຍໃນສັງສາລະວັດເນາະ, ເພາະບໍ່ນ້ອມໃຈອອກຈາກທຸກ. ແຕ່ສຳລັບບາງບຸກຄົນ ໃຫ້ທານແມ້ແຕ່ເຂົ້າຕິບດຽວ, ເຂົ້າຈອງດຽວກໍຕາມ, ແຕ່ນ້ອມໃຈວ່າຂໍບຸນນີ້ຈົ່ງເປັນປັດໄຈແກ່ຄວາມພົ້ນທຸກເຖີດ, ບຸນຂອງບຸກຄົນນັ້ນເອີ້ນວ່າບາລະມີ, ເອີ້ນວ່າບາລະມີເນາະ. ບາງຄົນຈະຖາມວ່າ ອາຈານ ແມ່ນແທ້ຊ້ຳບໍ່ອາຈານ? ອາດຕະມາກໍເລີຍມັກຍົກເລື່ອງພະພຸດທະເຈົ້າມາໃຫ້ຟັງ. ພະພຸດທະເຈົ້ານີ້ນະ ສັ່ງສົມບາລະມີມາຈັກອະສົງໄຂ? ທຸກຄົນກໍຈະຕອບວ່າ ສີ່ອະສົງໄຂຍິ່ງດ້ວຍແສນກັບ ຫຼື 20 ອະສົງໄຂຍິ່ງດ້ວຍແສນກັບ. ແຕ່ຖາມວ່າກ່ອນໜ້ານີ້ເພິ່ນເຄີຍເກີດມາບໍ່? ເຄີຍ, ເພິ່ນກໍເຄີຍເກີດມາກ່ອນໜ້ານີ້. ເຄີຍແບ່ງປັນໃຫ້ທານບໍ່? ເຄີຍ. ເຄີຍຮັກສາສິນບໍ່? ເຄີຍ. ມີເມດຕາກະລຸນາຕໍ່ຄົນອື່ນບໍ່? ມີ. ມີສັດຈະບໍ່? ມີ. ມີຂັນຕິບໍ່? ມີ. ແຕ່ເປັນຫຍັງຄືບໍ່ເອີ້ນວ່າບາລະມີລະກ່ອນໜ້ານັ້ນ? ຄືມາເອີ້ນວ່າບາລະມີນັບຕັ້ງແຕ່ສີ່ອະສົງໄຂມານີ້? ກໍເພາະວ່າກ່ອນໜ້ານັ້ນເພິ່ນກະເຮັດບຸນ, ແຕ່ເພິ່ນບໍ່ໄດ້ປາດຖະໜາເປັນພະພຸດທະເຈົ້າ, ບໍ່ໄດ້ປາດຖະໜາເພື່ອຄວາມພົ້ນທຸກ, ເພິ່ນເລີຍຊື່ວ່າເຮັດບຸນ, ແຕ່ບໍ່ແມ່ນສັ່ງສົມບາລະມີ. ແຕ່ນັບຕັ້ງແຕ່ມື້ທີ່ເພິ່ນຕັ້ງຄວາມປາດຖະໜາເພື່ອຄວາມພົ້ນທຸກ, ເຮັດບຸນອັນໃດອະທິຖານເພື່ອຄວາມພົ້ນທຸກ, ນັບຕັ້ງແຕ່ມື້ນັ້ນມາ ຊື່ວ່າເພິ່ນກຳລັງສັ່ງສົມບາລະມີເນາະ. ທີນີ້ນ້ຳທິບຖາມວ່າ ເອົາອາຫານໃຫ້ໝາໃຫ້ແມວ, ເອົາວັດຖຸເຂົ້າຂອງເຂົ້ານ້ຳຊ້ຳປາໃຫ້ແກ່ພີ່ນ້ອງປ້ອງປາຍ ເປັນບາລະມີບໍ່? ຄັນນ້ອມເພື່ອຄວາມພົ້ນທຸກ. ນ້ຳທິບກໍຕ້ອງມາຖາມເລື່ອງພະພຸດທະເຈົ້າຄືເກົ່ານີ້ແຫຼະ. ຖາມວ່າພະສຳມາສຳພຸດທະເຈົ້ານີ້ນະ ເພິ່ນເກີດມາພໍ້ພະພຸດທະເຈົ້າທຸກຊາດບໍ່? ເກີດມາພົບສາສະໜາທຸກຊາດບໍ່? ບໍ່ແມ່ນດອກ, ບາງຄັ້ງບາງຄາວເທົ່ານັ້ນທີ່ເກີດມາພໍ້ພຸດທະສາສະໜານີ້ນະ. ແຕ່ຖາມວ່າຄັນເພິ່ນບໍ່ເປັນແບບນັ້ນນະ ເພິ່ນໃຫ້ທານໄດ້ບໍ່? ແບ່ງປັນແກ່ຄົນອື່ນໄດ້ບໍ່? ໄດ້. ເປັນບາລະມີບໍ່? ເປັນ, ເປັນບາລະມີຄືກັນ. ຕອນເພິ່ນໄປເກີດເປັນກະຕ່າຍນະ ຍັງສະຫຼະຊີ້ນຂອງຕົວເອງໃຫ້ຜູ້ອື່ນກິນໄດ້ ແມ່ນບໍ່? ຕອນເກີດເປັນຄົນຂໍທານກໍຍັງຂໍທານມາແລ້ວ ເອົາຂອງທີ່ຂໍທານມາແບ່ງປັນແກ່ເພື່ອນມິດສະຫາຍໄດ້. ນັ້ນກໍເອີ້ນວ່າເພິ່ນສັ່ງສົມບາລະມີເນາະ. ຕ້ອງເຂົ້າໃຈແບບນີ້ເດີນ້ຳທິບ, ບາລະມີບໍ່ໄດ້ຢູ່ທີ່ວັດຖຸ, ບາລະມີຢູ່ທີ່ເຈດຕະນາທີ່ມັນມີກຳລັງ. ເພາະວ່າເຈດຕະນາເປັນບຸນ ແມ່ນບໍ່? ແຕ່ຖາມວ່າການໃຫ້ທານແກ່ສັດເດຍລະສານ, ແກ່ຄົນທຳມະດາທົ່ວໄປ, ເມື່ອທຽບກັບການໃຫ້ທານກັບແກ່ຜູ້ມີສິນສູງຂຶ້ນ, ເປັນພະສົງອົງຄະເຈົ້າຂຶ້ນ, ອານິສົງຕ່າງກັນບໍ່? ກໍຕ້ອງບອກວ່າຕ່າງກັນຫຼາຍ, ຕ່າງກັນຫຼາຍເນາະ. ແຕ່ວ່າເຖິງຈັ່ງໃດກໍຕາມ, ບຸນນ້ອຍຫຼືບຸນຫຼາຍກໍຕາມ, ນ້ອມໄປເພື່ອຄວາມພົ້ນທຸກ ເອີ້ນວ່າບາລະມີ. ອັນນີ້ຕອບໃຫ້ນ້ຳທິບແບບນີ້ເດີ. ສະແດງວ່ານ້ຳທິບກໍສັ່ງສົມບາລະມີໄດ້ທຸກມື້ເດີ. ພິມໃຈ ສຸວັນດີ ໂມທະນາສາທຸ ຈະເລີນພອນ. ນົກນ້ອຍ ສີປະມວນ ກາບນະມັດສະການພະອາຈານ ສາທຸ ອະນຸໂມທະນາບຸນນຳ. ດອກເຕີ ກຳໄພ ຈິດຕະລາດ ນ້ອມກາບສາທຸ ສາທຸ ຂ້ານ້ອຍ ຈະເລີນພອນເດີ. ຄຽມຄຳ ນ້ອມນະມັດສະການພະອາຈານ ສາທຸ ສາທຸ ແລະ ຍັນຊະນະ ນະມັດສະການພະອາຈານ ສຽງແຈ້ງດີ ຂ້ານ້ອຍຟັງທຳຈາກພະອາຈານຈາກຜົ້ງສາລີ. ໂອ້ ສາທຸເດີ ຍາດຕິທຳຜົ້ງສາລີ ຂໍໃຫ້ມີຄວາມສຸກຄວາມຈະເລີນໝົດສູ່ຄູ່ສູ່ຄົນເດີ. ກາບນະມັດສະການພະອາຈານ ແມ່ອອກໜິງ ເພັດມີໄຊ. ມີຄົນຢາກຮູ້ອານິສົງຂອງຄວາມໂກດ ຂ້ານ້ອຍ ຂໍໃຫ້ອາຈານອະນຸເຄາະບັນຍາຍໃຫ້ເພິ່ນຟັງຢ່າງແຈ່ມແຈ້ງ ຂ້ານ້ອຍ. ອານິສົງຂອງຄວາມໂກດ ອານິສົງຂອງຄວາມໂກດ ອານິສົງຝ່າຍລົບ ບໍ່ແມ່ນອານິສົງຝ່າຍຈະເລີນ. ໜຶ່ງ ໂກດດຸ ເຮັດໃຫ້ໝູ່ບໍ່ຢາກເຂົ້າໃກ້ ອານິສົງຂອງມັນເນາະ. ໂກດດຸ ພາໃຫ້ສັດຕູດີໃຈ. ໂກດດຸ ພາໃຫ້ເສື່ອມຈາກຊັບ. ໂກດດຸ ພາໃຫ້ເສື່ອມຈາກຍົດ. ເສື່ອມບໍ່ນີ້? ເສື່ອມເນາະ. ໂກດດຸ ເຮັດໃຫ້ຜິວພັນເສົ້າໝອງນະ. ຫຼັງຈາກແຕກກາຍທຳລາຍແລ້ວ, ຄວາມໂກດນັ້ນຍັງເປັນປັດໄຈໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ຫາກເຂົາເກີດມາເປັນມະນຸດຊາດໃດໆກໍຕາມ, ຈະເກີດເປັນຄົນຂີ້ຮ້າຍ, ທ້າຍເປ, ມີຜິວພັນເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ. ເຫັນບໍ່? ຄົນບາງຄົນເກີດມາໜ້າຕາເໝືອນຜູ້ເຖົ້າເລີຍກໍມີ. ຄົນບາງຄົນເກີດມາມີປານທົ່ວໜ້າທົ່ວຕາ, ທົ່ວຕົນທົ່ວໂຕກໍມີ. ຄົນບາງຄົນເກີດມາເປັນຂີ້ເຮື້ອນ, ເປັນຂີ້ຮິດ, ເປັນຂີ້ກາກ, ເປັນຂີ້ທູດຄູດຖັງ. ກໍມີຫຼາຍແມ່ນບໍ່? ຜິວພັນເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ. ນັ້ນແຫຼະເປັນອານິສົງຂອງຄວາມໂກດ, ຄືເປັນໂທດຂອງມັນເນາະ. ຄັນຢາກໄດ້ກໍໂກດດຸໆເດີ, ໂກດຫຼາຍໆ. ຄັນບໍ່ຢາກໄດ້ກໍເຊົາໂກດ, ຈະເລີນເມດຕາໃຫ້ໝູ່ເນາະ. ວິໄລຄອນ ຈັນທະລັງສີ ກາບນະມັດສະການອາຈານຂ້ານ້ອຍ ສາທຸ. ສະແຫວງສຶກສາ ສະຫງວນສິດ ສາທຸເດີ ອະນຸໂມທະນາບຸນນຳ. ພອນ ພົມສາຍ ສາທຸ. ພິກຸນ ສີດົງຢາງ ພະອາຈານ ໂຍມຂໍຖາມແດ່ຈ້າ ໂສດາບັນເປັນອາການແບບໃດຈ້າ ເຈົ້າຂ້າ? ໂຍມລໍຟັງຢູ່ເຈົ້າຂ້າ ກາບສາທຸ ສາທຸ. ໂສດາບັນເປັນອາການແບບໃດ? ໂສດາບັນ ໝາຍເຖິງຜູ້ເຂົ້າເຖິງກະແສຂອງພະນິບພານ. ໂສດາບັນກໍຄືຜູ້ທີ່ຮູ້ແຈ້ງພະນິບພານ. ເມື່ອຮູ້ແຈ້ງພະນິບພານແລ້ວກໍຊື່ວ່າຮູ້ແຈ້ງອະລິຍະສັດສີ່. ຮູ້ທັງທຸກ, ເຫດເກີດທຸກ, ເຫດດັບທຸກ ແລະ ທາງໄປສູ່ຄວາມດັບທຸກ. ເມື່ອຮູ້ແຈ້ງນິບພານແລ້ວ ກິເລດຈະຫາຍໄປ. ກິເລດຕົວໄຫນບ້າງຫາຍໄປ? ຄວາມເຫັນວ່າເປັນຕົວເປັນຕົນຫາຍໄປ, ສັກກາຍະທິດຖິ. ວິຈິກິດສາ ຄວາມລັງເລສົງໄສໃນທຳມະຄຳສອນ ໃນພະພຸດ ພະທຳ ພະສົງ ໄມ່ມີ, ໄມ່ລັງເລສົງໄສແລ້ວ. ສີລະພັດຕະປະລາມາດ ຄືການຍຶດໝັ້ນໃນສິນພົດທີ່ໄມ່ຖືກຕ້ອງ, ຂໍ້ປະຕິບັດທີ່ໄມ່ຖືກຕ້ອງ ຫາຍໄປໝົດເລີຍນະ. ຄວາມຕະໜີ່ຫາຍໄປໝົດ, ຄວາມອິດສາຄົນອື່ນຫາຍໄປໝົດ. ນີ້ຮຽກວ່າຄວາມເປັນໂສດາບັນນະ. ສະນັ້ນໂສດາບັນເນີ້ຍ ຄືການລະກິເລດ, ພູດງ່າຍໆກໍຄືການລະກິເລດ, ຮູ້ແຈ້ງນິບພານແລ້ວລະກິເລດ, ກິເລດຫາຍໄປ. ເມື່ອກິເລດຫາຍໄປ ມັນສະແດງອາການຢ່າງໃດ? ມັນກໍຈະສະແດງອາການຂຶ້ນມາວ່າ ມີສັດທາຢ່າງລົງໝັ້ນໃນພະລັດຕະນະໄຕ, ມີຈາຄະສົມບູນ, ຍິນດີໃນການໃຫ້ທານ, ໄມ່ອິດສາລິດສະຍາໃຄນະ, ປະຕິບັດຕົງແນ່ນອນເນາະ, ປະຕິບັດຕົງແນ່ນອນ ແລະກໍເປັນຜູ້ມີສິນສົມບູນ, ມີສັດທາສົມບູນ. ນີ້ເປັນຜົນຂອງມັນນະ. ທ້າວນາຂັນອາສາ ຂໍຖາມແດ່ອາຈານ, ເຮົາຊື້ຜ້າຢູ່ຮ້ານມາຖວາຍພະ ແຕ່ເປັນຜ້າຍັດໄສ້ ມັນຈະໄດ້ອານິສົງຢູ່ບໍ່ຂ້ານ້ອຍ? ຫາກເຮົາບໍ່ມີຄວາມຕັ້ງໃຈທີ່ຈະຍັດໃສ່ອີ່ຫຍັງເລີຍ, ເຮົາໄປຊື້ມາ ເຮົາກໍຄິດວ່າມັນສົມບູນແລ້ວ ແລ້ວໄປໃຫ້ທານ. ຖາມວ່າຕອນພໍອອກເຈດຕະນາໃນການຖວາຍເພິ່ນນັ້ນ ເປັນບຸນຫຼືເປັນບາບ? ມັນກໍເປັນບາບນັ້ນແຫຼະ. ຂໍອະໄພ, ມັນກໍບໍ່ເປັນບາບ, ມັນກໍເປັນບຸນ. ມັນຈະເປັນບາບໄດ້ຈັ່ງໃດ ແມ່ນບໍ່? ເພາະເຮົາບໍ່ໄດ້ມີເຈດຕະນາບໍ່ດີອີ່ຫຍັງເລີຍ ຕອນເຮົາຖວາຍຜ້າເພິ່ນຫັ້ນນະ. ເຮົາກໍຄິດວ່າຂອງເຮົານີ້ດີແລ້ວ ປານີດແລ້ວ ກໍມອບຖວາຍໄປ, ບຸນກໍໄດ້ເຕັມໆແລ້ວເຮົາຫັ້ນນະ, ບໍ່ເປັນຫຍັງເນາະ. ສາຍນ້ຳວິລຸນ ໄມ່ໄຫວກໍພັກບ້າງຄ່ະພະອາຈານ. ໜ້າຈະໄດ້ພັກແລ້ວ ວັນຕໍ່ໆໄປ ໜ້າຈະໄດ້ພັກແລ້ວ. ຊ່ວງນີ້ສົງໄສເບື່ອອາຫານຢູ່, ฉัນອາຫານໄມ່ຄ່ອຍໄດ້ນະ, ฉัນອາຫານໄປໄມ່ກີ່ຄຳກໍອີ່ມແລ້ວ ໄມ່ຢາກຈະฉัນຕໍ່ແລ້ວນະ. ແລ້ວກໍຮູ້ສຶກວ່າໂລກພູມແພ້ຈະກັບມາເນາະ. ວັນຕໍ່ໆໄປກໍຄົງຈະງົດໄປບ້າງນະ, ອາດຈະງົດວັນບ້າງ 2 ວັນບ້າງ, ບາງທີຫາກສະດວກກໍຈະມາເນາະ, ກໍຈະມາ, ກໍຕ້ອງກັບມາດູແລຕົວເອງບ້າງນະ. ຫຼາຍປີມານີ້ກໍເດີນສາຍເທດນີ້ເທດນັ້ນຕະຫຼອດເລີຍ, ໄມ່ຄ່ອຍໄດ້ຢຸດ. ຢູ່ວັດກໍສອນ, ໄມ່ຄ່ອຍມີເວລາຢຸດ, ໄມ່ຄ່ອຍມີເວລາໃຫ້ຕົວເອງ, ຮ່າງກາຍກໍອາດຈະມີບັນຫາບ້າງນະ. ຂອບໃຈມາກນະ ໂຍມທີ່ມາເຕືອນເນາະ. ຈັນທະລາ ສາທຸ ຈະເລີນພອນ. ອີໄອ ສຸລິນທອງ ກາບນະມັດສະການ ສາທຸ ຈະເລີນພອນ ສາທຸເດີ. ຄຳໄສ ວົງສຸວັນ ນ້ອມກາບພະອາຈານ ສາທຸຂ້ານ້ອຍ ສາທຸ. ຂາວ ສຸລິນທອນ ສຽງແຈ້ງດີພະອາຈານ ທາງໄຊຍະບູລີຂ້ານ້ອຍ ອະນຸໂມທະນາບຸນນຳເດີ. ພອນຄຳ ແກ້ວວິໄສ ສາທຸ ກາບພະອາຈານ ຂ້ານ້ອຍຂໍຖາມແດ່ ອັນໃດແມ່ນທີ່ສຸດຂອງສິນ? ອັນໃດແມ່ນທີ່ສຸດຂອງສະມາທິ? ອັນໃດແມ່ນທີ່ສຸດຂອງປັນຍາ? ອັນໃດແມ່ນທີ່ສຸດຂອງສິນ? ສິນເປັນປັດໄຈແກ່ສະມາທິ, ສະມາທິເປັນປັດໄຈແກ່ປັນຍາ, ປັນຍາເປັນປັດໄຈແກ່ການຊຳລະຈິດໃຫ້ສະອາດບໍລິສຸດ ໃຫ້ເຖິງມັກຜົນນິບພານ. ສະນັ້ນຈະບອກວ່າ ສິນ, ສະມາທິ, ປັນຍາ ມີນິບພານເປັນທີ່ສຸດກໍບໍ່ຜິດ. ຈະບອກວ່າສິນມີສະມາທິເປັນທີ່ສຸດກໍບໍ່ຜິດ. ຈະບອກວ່າສະມາທິມີປັນຍາເປັນທີ່ສຸດກໍບໍ່ຜິດ. ບອກວ່າປັນຍາມີການຊຳລະຈິດໃຈໃຫ້ສະອາດບໍລິສຸດ ມີນິບພານເປັນທີ່ສຸດກໍບໍ່ຜິດອີ່ຫຍັງເນາະ. ເວົ້າແບບໃດກໍໄດ້ເດີ ບໍ່ຜິດ. ວັນນີ ສີອຳພອນ ນ້ອມກາບອາຈານຂ້ານ້ອຍ ສາທຸເດີ. ຈັນສະຫວ່າງ ຊິງດາວເພັດ ສາທຸ ສາທຸ. ຊິນ ນາມພົງ ນ້ອມກາບຂອບພະຄຸນຢ່າງສູງເຈົ້າຂ້າ ສາທຸ. ນິໂຄ ລໍ ໄຊປັນຍາ ກາບນະມັດສະການພະອາຈານ ສາທຸ. ຈະເລີນພອນ ອະນຸໂມທະນາບຸນ. ຕິມ ຄຳແກ້ວ ສຸນທະລາ ສາທຸ ສາທຸ. ລັດດາ ສີສຸນົນ ກາບນະມັດສະການພະອາຈານ ສາທຸເດີ. ສອນໄຊ ດວງວິໄຊ ສາທຸ ຈະເລີນພອນ ອະນຸໂມທະນາບຸນນຳ. ເກສອນ ສັງສິນໄຊ ນະມັດສະການ ນ້ອມຮັບຟັງທຳຈາກພະອາຈານ ໄດ້ແຊເປັນທຳມະທານ ເປັນທຳມະດາແລ້ວເຈົ້າຂ້າ ສາທຸ ສາທຸ. ກອງປະເສີດ ແພງເສນ ນ້ອມນະມັດສະການພະອາຈານ ຂໍອະນຸໂມທະນາບຸນນຳອາຈານ ແຊແລ້ວຂ້ານ້ອຍ ອະນຸໂມທະນາບຸນນຳພະອົງຕັ້ງເດີ. ໂຕພອດ ໄຊຍະເພັດ ຂ້ານ້ອຍຂໍໂອກາດຖາມ ໃນຍາມບຸນກອງເຂົ້າ ມີບາງວັດ ຍາດໂຍມເອົາເຂົ້າສານມາຖວາຍວັດ ຫຼັງຈາກນັ້ນລວບລວມກັນແລ້ວກໍຂາຍຕໍ່ ແລ້ວນຳເງິນມາສ້າງວັດ ແບບນີ້ຜິດວິໄນສົງຢູ່ບໍ່ຂ້ານ້ອຍ? ພະສົງເຂົາເຈົ້ານີ້ນະ ພະສຳມາສຳພຸດທະເຈົ້າຫ້າມຮັບເຂົ້າເປືອກເດ້ ຫ້າມຈັບພ້ອມເນາະ. ຄັນເປັນໄປໄດ້ກະ ເຮົາກະມີແຕ່ບອກວ່າ ຊິເອົາໄປຂາຍ ເອົາໄປຂາຍ. ຄັນໃຫ້ເພິ່ນຮັບກະເພິ່ນຈະມີໂທດເນາະ. ຄັນຊັ້ນພວກເຮົາກະມີແຕ່ບອກວ່າ ປະວາລະນາໄວ້ວ່າ ພວກຂ້ານ້ອຍມີເຂົ້າເປືອກມາ ແຕ່ວ່າຈະນຳເຂົ້າເປືອກນີ້ໄປຂາຍ ແລະ ນຳມູນຄ່າມາປົວແປງວັດວາອາຮາມ ກະໄດ້ ກະບໍ່ຜິດຫຍັງເນາະ ເຮັດແບບນີ້ກະໄດ້. ພະຈັບຕ້ອງເຂົ້າເປືອກບໍ່ໄດ້ເນາະ. ວັນນີ ສີອຳພອນ ສາທຸ ນ້ອມອະນຸໂມທະນາບຸນນຳອາຈານ ຕອບໄດ້ຊັດເຈນທຸກຄຳຖາມ ເປັນບຸນທີ່ໄດ້ຟັງ ສາທຸ ສາທຸ. ສຸນັນທາ ຍຸ້ຍປະສົງ ສາທຸ ນ້ອມກາບພະອາຈານ ສາທຸເດີ. ຈັນສະໝອນ ຫຼວງໂຄດ ນ້ອມກາບພະອາຈານ ແມ່ຄູບາລາເນາະ. ຊາຍຄຳ ສາທຸ ນ້ອມນະມັດສະການພະອາຈານ. ຕຸນຕາ ສາທຸ. ໝູນ້ອຍປາກລິມ ສາທຸ ສາທຸ ອະນຸໂມທະນາເຈົ້າຂ້າ ສາທຸເດີ. ດາວ ວິລະນາມເນາະ. ແມ່ຂັດ ໄຊຈະເລີນ ຢູ່ອັດຕະປື ນ້ອມພະອາຈານ ສຽງແຈ້ງດີ ຮັບຟັງທຸກມື້ຂ້ານ້ອຍ ສາທຸ. ຕ້ອມ SVN ກາບພະອາຈານ ເຮົາຄວນວາງໃຈແນວໃດ ເມື່ອເຮົາຢູ່ເຮືອນຫຼັງດຽວກັບຄົນຄິດລົບ ເບິ່ງໂລກໃນແງ່ຮ້າຍ ມັກໂກດຄົນອື່ນ ມັກເວົ້າໃຫ້ຄົນອື່ນບໍ່ດີແນວນັ້ນແນວນີ້ ແນວໃດບໍ່ມີ ກະອຸປະໂລກເລື່ອງນັ້ນຂຶ້ນມາເວົ້າ ຈົນເຮັດໃຫ້ເຮົາອຶດອັດ. ອັນນີ້ກະຍາກຢູ່ເດ້ເນາະ ຄັນຈຳເປັນຕ້ອງຢູ່ ຄັນຢູ່ໄກໄດ້ກະດີ ຄັນຈຳເປັນຕ້ອງຢູ່ກະຕ້ອງມີພົມວິຫານເນາະ ໂດຍສະເພາະຂໍ້ກະລຸນາ ໃຫ້ມີຄວາມເຫັນ ພິຈາລະນາ ໃສ່ໃຈຢູ່ເລື້ອຍໆວ່າ ເຂົາທຸກ ເຂົາຈັ່ງເປັນແບບນັ້ນ ເຂົາທຸກ ເຂົາຈັ່ງຕ້ອງມາຫາເລື່ອງເວົ້າໃຫ້ເຮົາແບບນີ້ແບບນັ້ນ ແລະ ຈະເປັນປັດໄຈໃຫ້ເຂົາເຂົ້າເຖິງສະຖານທີ່ອັນເປັນທຸກ ຄືອະບາຍ ທຸກຄະຕິ ວິນິບາດ ນະລົກອີກ. ກະຕ້ອງນຶກໃນໃຈວ່າ ຂໍໃຫ້ເຂົາພົ້ນທຸກເດີ ເຈົ້າທຸກເນາະ ເຈົ້າຈັ່ງເປັນແບບນີ້ເນາະ ຂໍໃຫ້ເຈົ້າພົ້ນທຸກເດີ ຂໍໃຫ້ເຈົ້າພົ້ນທຸກເດີ. ກະລຸນາຕ້ອງມາ ເມດຕາກະຕ້ອງມີ ກະປາດຖະໜາແຕ່ຄວາມສຸກເຂົ້າໄປຫາເຂົາ. ບາງເທື່ອກະຕ້ອງມີມຸທິຕາ ເວລາເຂົາໄດ້ດີມີສຸກ ກະຊື່ນຊົມຍິນດີກັບເຂົາ, ແຕ່ບາງເທື່ອກະຕ້ອງມີການວາງໃຈເປັນກາງໆໃຫ້ໄດ້ພ້ອມເນາະ. ຄັນມີພົມວິຫານສີ່ຢູ່ໃສກະສະບາຍຂຶ້ນ ທຸກໜ້ອຍລົງນະ. ກະລອງເອົາໄປບໍລິຫານເບິ່ງເດີ ເອົາເມດຕາແດ່ ກະລຸນາແດ່ ມຸທິຕາແດ່ ອຸເບກຂາແດ່. ແຕ່ຂໍ້ທີ່ຄວນໃຊ້ທີ່ສຸດສຳລັບຄົນແບບນີ້ກໍຄືກະລຸນາກັບອຸເບກຂາເນາະ ຈະໃຊ້ໄດ້ໃຫ້ເຮົານີ້ທຸກໜ້ອຍລົງ. ພໍ່ອ້າຍພູຜາ ນ້ອມກາບນະມັດສະການພະອາຈານ ສາທຸ. ສຸນທະລາພອນ ກາບນະມັດສະການພະອາຈານ ຊ່ວຍອະນຸເຄາະໃຫ້ຄວາມກະຈ່າງຂ້ານ້ອຍແດ່. ເຮົາເຮັດທານເພື່ອຫວັງຢາກໄດ້ບຸນ ຊິໄດ້ບຸນຈິງບໍ່? ເພາະເຮັດທານແບບມີຕັນຫາຂ້ານ້ອຍ. ເຮົາຕ້ອງແຍກກັນລະຫວ່າງທານກັບຕັນຫາເນາະ. ຕອນເປັນທານມັນກໍບໍ່ແມ່ນຕັນຫາ, ຕອນເປັນຕັນຫາມັນກໍບໍ່ແມ່ນທານ. ເຖິງແມ່ນວ່າເຮົາຈະປາດຖະໜາເປັນເທວະດາ, ປາດຖະໜາມີລາບສັກກາລະໃນອະນາຄົດ, ໄປໃຫ້ທານ, ຕອນໃຫ້ທານກໍເປັນບຸນ, ແຕ່ວ່າຕອນກ່ອນໃຫ້ນີ້ນະ ມັນເປັນຄວາມໂລບຊື່ໆເນາະ. ເມື່ອມັນເປັນຄວາມໂລບ ມັນກໍບໍ່ຄັນແມ່ນບຸນ. ຕອນເຈົ້າກຳລັງໃຫ້ທານ ຈາຄະເຈດຕະນາເຈົ້າເກີດຂຶ້ນ ມັນກໍເປັນບຸນນັ້ນແຫຼະ ມັນກໍເປັນບຸນຕອນນັ້ນນະເນາະ. ຕ່າງແຕ່ວ່າບຸນໂຕນີ້ນະ ມັນມີຄວາມໂລບນີ້ແວດລ້ອມ ມັນກໍເລີຍເປັນບຸນທີ່ອ່ອນກຳລັງແດ່ ເພາະມີຄວາມໂລບ ຄວາມຕ້ອງການນີ້ແວດລ້ອມ. ຄັນເຮົາສາມາດປັບປຸງໃຈເຮົາໃໝ່ໃຫ້ຮຽບຮ້ອຍນະ ບໍ່ຕ້ອງຫວັງອີ່ຫຍັງ ໃຫ້ທານຊະກ່ອນ ໃຫ້ທານ ຕັ້ງເຈດຕະນາໃຫ້ທານດີໆ. ຫຼັງຈາກບຸນສຳເລັດແລ້ວ ຈັ່ງຕັ້ງຄວາມປາດຖະໜາອະທິຖານບັດນີ້ ຂໍບຸນນີ້ຈົ່ງເປັນປັດໄຈແກ່ມະນຸດສົມບັດ, ສະຫວັນສົມບັດ, ນິບພານສົມບັດ, ເປັນປັດໄຈແກ່ຄວາມພົ້ນທຸກເຖີດ. ທານນີ້ນະ ເຮົາປາດຖະໜາ ຫຼື ບໍ່ປາດຖະໜາກໍຕາມ ມັນສົ່ງຜົນເປັນໂພຄະຊັບແນ່ນອນ. ແຕ່ວ່ານິບພານ ຄັນບໍ່ປາດຖະໜາມັນບໍ່ໄດ້. ໃຫ້ທານແລ້ວກໍຕ້ອງນ້ອມໃຈໄປເພື່ອຄວາມພົ້ນຈາກທຸກເນາະ ມັນຈັ່ງຊິເປັນປັດໄຈເກື້ອກູນແຕ່ຄວາມພົ້ນທຸກ ແລະ ມັນເປັນບາລະມີນຳເນາະ. ກະໄດ້ບຸນຢູ່ເດີ ໄດ້ບຸນຢູ່ຕອນໃຫ້ທານ ຕອນເຈດຕະນາໃນການສະຫຼະເປັນບຸນ ຕອນໂລບກໍເປັນບາບອະກຸສົນໄປຊື່ໆ ຄົນລະການ ຄົນລະເວລາກັນ. ເອົາລະເນາະ ມື້ນີ້ກໍຄົງຈະພໍສົມຄວນກ່ອນ. ຂໍຈົບການສົນທະນາປາໄສທຳມະລົງພຽງເທົ່ານີ້. ຄຳຖາມໃດຕອບບໍ່ທັນແຈ່ມແຈ້ງກໍຖາມເຂົ້າມາໃໝ່, ຄຳຖາມໃດບໍ່ເຫັນບໍ່ໄດ້ຕອບໃຫ້ກໍຕ້ອງຂໍອະໄພນຳເນາະ. ມື້ນີ້ຖ້າອາດຕະມາໄດ້ເວົ້າຄຳເວົ້າຄຳຈາອັນໃດ ອາດຈະກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານຜູ້ເຂົ້າມາສະດັບຮັບຟັງແລ້ວ ໄດ້ເຮັດໄດ້ກະທຳໄວ້ ອາດຕະມາກໍຂໍອະນຸໂມທະນາບຸນນຳເໝິດສູ່ຄູ່ສູ່ຄົນ. ອາດຕະມາເອງໄດ້ເຮັດບຸນກຸສົນອັນໃດຕັ້ງແຕ່ອະດີດຈົນເຖິງປັດຈຸບັນ ກໍຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມນຳ. ຂໍສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນນີ້. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ໄດ້ບັນລຸເຖິງມັກຜົນນິບພານໂດຍທົ່ວກັນທຸກທ່ານທຸກຄົນເທີ້ນ.